비바지 전도 티나 세븐이라 잠을 카메라를 잡고 리메디 베트 칸네 또 우리네 칸네 세우니 언더데 칸나 칸네 드나이 라 칸로야레 또 칸로신 두야 뒤쪽에 또 겹자레 칸마 따 아시아 칸네 어 또한 번 해야 산별의 지마 전일로만 클리리에 그 나치고노 에라레 또한 쪽비 클리리 뒤드냐 클리리 오 달로스다 이 클리리오 찌에 칸마 두예 정량 정세 진행을 보고래 또 나치고 정비에 정비로 에라서 드린자로 만나러 못이고 너시아베 뛰마고 들어오려마고 들어오려마 나치 정비로 아니 들어오려마 클리드로 미미야가 나치로 정대되고 다음에 세우니와 나치 정비나라 떡발로 자라래 가면 클리리 아무 나치 미시로 그래 아주서 세아라비로 정마 소도와 어머 정공이 저 나는 빠져 말아. 아니 야야 클리리 들어오면 내 나치로 마시로 들어 나치시 세우니만 만들 자고 내년에 들어서 좀 몰라요. 그래서 또하러 빠져 빠져 준비해. 아니 만들어 야마 클리리야 단신이 뭐 트랜스포메이션을 하고 아또 입장에 대해 됐다. 딜리버런스야 하고 클리리의 세계대마 이 나치야 니마 타이 요가 필서 또 더 뽑아 가지고 롱과 들어 나치 못하고 နောက်တစ်ခါသူအစာရှောင်ရင်းနဲ့သူတို့ရောက်မှရှိတဲ့အိမ်ဆောက်တဲ့လူတွေရဲ့တိုင်တွေတို့ထမ်းနေတာသူလိုက်ထမ်းပြီးတယ်။အဲ့တော့သူကတော့ခင်ဗျားအစာရှောင်နေတာမထမ်းနဲ့အိမ်ထဲမှာညာသူစာရှောင်တွေအားရှိတယ်ဖြစ်တဲ့ဆိုတော့လိုက်ထမ်းပြီးတယ်။အဲ့လိုလိုက်ထမ်းပြီးတော့သူတို့ရောက်မှမကြခင်မှာကျော်တန်းအလုံးကသူတပတ်ကူညီလာသူတို့ခေါင်းကြီးရတယ်။ထမ်းပြီးကြတယ်ကြောင်ကြောင်ထမ်းပြီးကြတယ်။သ
ဘုရားမှာဆိုတော့တိုင်ချမ်းတော်မယ်ဆိုလူရဲ့ကုညီတောင်းရတယ်လေတကယ်ကြီးရင်ချမ်းကူပါဦးဦးလေးရဲ့ချမ်းကူပါဦးညီလေးရဲ့ချမ်းကူဆိုအကူညီတောင်းလို့ထားရတယ်အဲ့မှာတော့ဟုတ်လို့လူတိုင်းကကုညီခြင်းတဲ့စိတ်ဖြစ်လာပြီးတော့ထမ်းပေးကြတယ်ဆိုတော့သူတို့ရောမှာ transformationတို့ခေါ်တယ်နိုင်ငံတော်တက်တာတတိယထိုးပေါက်လာတဲ့ရောမှာသူတုံးနှစ်ပဲနေလိုက်ရတယ်ရံမပြောင်းပြီးတော့အခုရံမှာဘုရားဆောင်တယ်အခုရံမှာဘုရားဆောင်တာ17နှစ်ပါ17နှစ်17နှစ်ရှိသွားပြီ17နှစ်ရှိသွားပြီဆိုတော့အခုရံမှာရုပ်ရှင်ရံမှာသူရုပ်ရှင်တို့စီးတဲ့ကံမှာဝင်ရွှေသူ့ကိုမနေကြခန့်တယ်မကြည့်တဲ့ခန့်တယ်ရုပ်ရှင်မနေကြတယ်တေယုတ်ဆရာလည်းဖြစ်တယ်ရုပ်ရှင်မနေကြလည်းဖြစ်တယ်တရု
ဒီကြာလို့မိဆက်ပြရအောင်ဆိုတော့ရုပ်ရှင်ဝိညာဉ်ကြောင့်ဥညင်းအောင်ဆိုမျိုးဆိုတော့ဝိရှင်နဲ့သူတို့နဲ့တအားရင်းမိကြတဲ့ဆွေမျိုးလို့သူဖြစ်သွားတယ်ဆိုတော့နောက်ပြီးတော့ခိုးရမမဆူတော်ဒီကျင့်တယ်ဒီဆွေအဲ့ကျင့်တယ်ဒီဆွေရဲ့ဖတ်ခင်လဲဆရာဦးညင်းအောင်နဲ့တင်းဦးဆရာတို့ပြောဆိုလို့ရမမရှိတဲ့ဆွေပြည်သားရုပ်ရှင်ုံနဲ့မြတ်ဘုံရုပ်ရှင်ုံတို့တို့ဘုရားတော်ဝင
ရှင်ရဲ့ senior parking reverend တိန်ဟန်ကနေပြီးတော့ရွှေပြည်သာရုပ်ရှင်တော်ဝင်ယူတယ်သူတို့မြောင်ရွှေပြည်သာရုပ်ရှင်တော်ဝင်ယူတော့ဆရာဦးမြင့်အောင်မြောက်တုံရုပ်ရှင်တော်ဝင်ယူခင်တုန်းကရုပ်ရှင်သူတို့ပြတဲ့ခါမှာတနေ့မှ6000နဲ့10000တောင်းတော့ရတယ်နှစ်တောင်းရတာတားဖြစ်တယ်ဆရာဦးမြင့်တော်ဝင်လက်ချင်မှာတနေ့မှတသိန်းရသွားရတယ်နေသွားရတယ်ဆိုတော့ဝန်ရှိသိကတော့ တနေ့ကျတော့ဆရာဦးသိန်းဟန်ကိုတရုတ်ရုပ်ရှင်ရုံတနေ့မှာကျတော့1000 1000ကျော်လာတော့သူတို့ဖြတ်ပိုင်းမရှိတော့လက်မှတ်ပုံသွားတယ်လက်မှတ်ပုံသွားဖြတ်ပိုင်းမရှိတော့အဲ့မှာသူတို့လက်ဝင်ခိုင်းလိုက်တော့တသိန်းတောင်းရှစ်ထောင်ပါရတယ်ရုပ်ရှင်ပြည်သူတို့ပတ်စံစည်ရင်ပြတ်တော့လက်မှတ်စည်ရင်ရာတသိန်းတောင်းမဖြစ်နိုင်တယ်ရှစ်ထောင်ပြည့်ရဖို့တော့ရှစ်ထောင်ပြည့်ရဖို့တော့ဆရာဦးသိန်းဟန်
ုတ်လေမင်းကအကြံဖန်ထုတ်ပြီးတော့အကြံဖန်ထုတ်လို့မရလို့ဒီဟာပြန်လာပြတာမဟုတ်လားဆိုပြီးတော့ဦးတင်ရမဟုတ်ဘူးလေရက်တရားလုံးလာပြလိုက်တပြားမှသူမယူတော့ဘူးကျွန်တော်ကနိုင်ငံတော်နဲ့ဖြောင့်မတ်ခြင်းကိုရှာနေပြီဖြောင့်မတ်ခြင်းဆိုသူတို့ဖြောင့်မတ်ခြင်းရှာတဲ့အခါမှာတပြားမှအလီမလွတ်မရှိတော့ဘူးဒီလိုမရှိတော့ဘူးဒီလိုမရှိတော့အဲ့တော့အဲ့မှာကျွန်တော်အဲ့ဒါတသိခံနေတဲ့ကြာမယ်ဆိုတော့မခံတော့ဘူးเนาะဒီနေ့ဆက်တော့မယ်အခုတနင်္လာရနေเนาะတနင်္လာကျော်လာအခုတသိခံတော့မယ်အခုနာကျွန်တော်ကေတင်ချင်းရတယ်လို့ကျွန်တော်ပြောတယ်ကျွန်တော်မြန်မာနိုင်ငံမှာတော့ဗမာလိုတော့ကေတင်ချင်းရတယ်
ดุริยะตะพันวิภาชินขันยาบิทาวระอัตตยาบิพยาธิคินตาตะมีဖြစ်ตวาบิနိုင်ငံတော်ရဲ့အမွေခံဖြစ်တယ်ဆိုပြောတယ်လေဒါပေမဲ့အဲ့ဒီပြောနေတဲ့လူကိုယ်နိုင်ငံအမှောင်ထဲမှာနေနေတယ်မိမကိုလက်တီးနဲ့ထိုးလို့ကြက်တီးချင်းတော့ရပြီနော်တာသမီးကိုလက်ချောင်းနဲ့ကလုံးကြက်တီးချင်းတော့ရပြီမိမချောင်းမအိုးရီကိုချောင်းနဲ့ကလုံးကြက်တီးချင်းတော့ရပြီမနေ့ခါလာတဲ့စီရီလာမပေးမိမကိုပါရိုက်လို့နော်ကြက်တီးချင်းတော့ရပြီဒါပြောရင်မလွတ်ပြောက်နိုင်ဘူးဒါပဲလို့ပြောပြတယ်ဆိုတော့ကျွန်တော်ကကေတင်ချင်းစာချုပ်ပဲယူတယ်တန့်ရှင်းတော့မင်းတို့ကမယူဘူးပေါ့စာချုပ်တော့ရလိုက်တယ်အကြီးမားဆုံးတော့စာချုပ်တော့ရသွားပြီဒါပေမဲ့တန့်ရှင်းတော့မင်းတို့ကမယူတဲ့ခါမှာဘာလဲပြောတယ်နိုင်ငံချတာပေါ့အမေရိကန်တော့ဗီဇာတော့ရပြီရင်းလက်မပေါ်ဝင်နိုင်ဘူးကျွန်တော်ရုပ်မှာအဲ့ဒီပြဿနာအများဆုံးကျွန်တော်စီလာတဲ့လူတွေကနားလေလို့ဆရာတော်ဘုရားရှိတယ်တော့ရှိပါလေမမရအထင်မှငါပါလို့ထင်လာတော့ဆရာတော်ပါဘူးဟောဆက်လက်ဟာမေယားကျေးဇူးတော်ချီးမွမ်းဆရာတော်တို့တွေ့တာဝန်တားတယ်ဆိုတော့ဝန်တားတယ်ဘာဖြစ်လဲဆရာကျွန်တော်ဒီလာရပြီဟာကောင်းလိုက်တာဟာလေလုယားဒါပေမဲ့ဘာသာပေမဲ့ဆိုလေလက်မဖုံးရှိဆိုဆရာကျွန်တော်ချီးပါဦးဟာကျွန်တော်ပြောတယ်ဟာဗီဇာရပြီမှာလေလက်မဖုံးရှိဆိုဘယ်လိုလဲဗီဇာရဖို့ကိုခက်တယ်လားလေလက်မဖုံးဖို့ခက်တယ်လားလို့ပြီးတော့အစတော့တော့ဗီဇာရဖို့ကိုခက်တယ်လေလက်မဖုံးဖို့ခက်အခုတော့ဗီဇာတကယ်ရတော့လည်းနေမဖုံးရှိတော့ဆက်တို့တော်လို့များလို့ကျေးဇူးရစင်သားကြီးဘယ်ဟာကိုရေးကြည့်လဲဗီဇာကိုရေးကြည့်လဲလက်မဖုံးဖို့ရေးကြည့်လားဘယ်ကိုရေးကြည့်လဲရန်ကုန်မှာတထင်းကြီးအများကြီးရှိတယ်မြန်မာငွေသိန်းပေါင်းထောင်နဲ့ချမ်းသာများရှိတယ်ဗီဇာမရနိုင်ဘူးလို့မရနိုင်ဘူးကျွန်တော်ချင်းနေကြတော့ဗီဇာရနိုင်တယ်ပတ်စံမရှိတယ်ဘာကျွန်တော်ကတည်ပြီးတော့မတော်နဲ့အဲ့မှလဲတည်လိုက်ဗီဇာတော်ရနိုင်ပြီးတော့လေနေမဖို့မရှိတာဘူးခမင်းနဲ့တော့ညံ့တာမဟုတ်ဘူးဆင်းရဲတာလေဖယားသားပြစ်မလို့ဆင်းရဲတာလို့ဖယားသားပြစ်မဆင်းရဘူးလေကျွန်တော်တို့ကဖယားသားဖြစ်ရတဲ့ဆင်းရဲနေတာဘာဖြစ်လို့လဲစိတ်ကမလွတ်သေးဘူးလေစိတ်မလွတ်တော့ဆင်းရဲခြင်းလုံးဆုံးမကျော်ပါနိုင်ဘူးလေလူတရားပြုံးပြလိုက်တာနဲ့ပဆံရမယ်ဟာမပြုံးပြချင်ဘူးစိတ်ကရှုနေတော့ဘူးစိတ်ရှုပြီးတော့လူတွေသတ်သတ်သွားချင်းချင်ပါလားတကယ်ချင်းသတ်ချင်လားတကယ်ချင်းမလဲတကယ်ချင်းစောပြောပြလိုက်အေးပြုံးလာပဆံချီတော့မယ်ချင်းနဲ့အေးပြုံးလာပဆံချီတော့တယ်ထပ်ပြုံးတကယ်ချင်းတရင်ကောင်းကျွန်တော်ဗီဇာရပြီဟာဗီဇာရနိုင်တယ်ဘာလို့လဲခင်ဗျားတစ်ခင်ကျင်းတော့ကြောင့်ဗီဇာရတယ်ဟာငါပြဿနာချင်းတယ်ပြင်ကြောမှာကျွန်တော်ကြတော့မပြုံးပြဘူးတကယ်ချင်းပြဿနာချင်းဆိုတော့ဘလို့ကြောက်လို့အမြင်နဲ့စိတ်ဆွဲလို့ဘာမှပြဿနာချင်းချင်းဘူးအမြင်နဲ့ပြုံးတဲ့လူတွေကလူတွေပြဿနာချင်းချင်းတယ်ကျွန်တော်ဆိုရင်လေလူတွေပြဿနာချင်းချင်းတယ်ကျွန်တော်မချင်းရတာအချီးရုံပြုံးကျွန်တော်ခွေးတော်မှာပြုံးပြလို့ခွေးရပြဿနာချင်းတယ်ပြုံးကြည့်ပါပြုံးကြည့်ပါဒီမှာကျွန်တော်ဦးလေးမနေ့ကဘုံလာရေခွန်သားတော့ဘုံလာရေကျွန်တော်တက်ပုံရိုက်ကြတော့ကျွန်တော်အားလုံးကပြုံးနေဦးလေးကမပြုံးဦးလေးကမပြုံးတော့ကျွန်တော်စနေကဦးလေးပြုံးမှလားဆိုဦးလေးလည်းမပြုံးဦးလေးပြုံးမှဦးလေးကတော့ကျွန်တော်ပြောဦးလေးစိတ်မဆူနဲ့ဘူးလားအာပြုံးလို့တော့ရိုက်တော့သူ့တက်ပုံကဖွက်လာဆုံးလူကြီးရမပြုံးတတ်ဘူးယုံမှထိုင်လဲကြားလို့ယုံမှတလေကိုခြေနဲ့လို့ထိုင်တော့အိမ်ပြန်တဲ့ခြေနဲ့မျက်နှာရဲ့အိမ်ပြန်ရောက်တယ်မပြုံးနိုင်တော့ဘူးဆောက်ခုပီစီယူလာဒီပေါင်းဆမနဲ့တော့ကြုံပြီးမပြုံးသေးဘူးမူဆေတော်ကကျွန်တော်တို့တင်ကမှာပုံမှန်ကြီးရောက်ထိုင်တယ်တက်ပြီးကမပြုံးသေးလို့ပဲပီစီဆာဆမနဲ့ရှိကျွန်တော်တို့ဒီပြုံးပြတော့တော်ရည်ရပြမှာသူလည်းပြုံးလာတယ်သူလည်းတော့ဆိုတော့ပြုံးလာတယ်အိမ်ကျတော့သူတို့ပြုံးလာတယ်မတ်သမီးဆရာတော်ဥပ္ပါဝပြုံးလာဘယ်ရရတယ်ငါတခါမှမရောက်ဒီနေ့မှဆက်ရတယ်တမီးတော့အဖေကဘာလို့ပြောလဲဆိုကျွန်တော်တို့တက်မလို့မှတော့ပြုံးနေလို့ ਆ ပြုံးနေလို့အယူခက်ပြီးနေမှာပညာရှိဘယ်လိုထားအခုတော့ငါလည်းပြုံးလာပြီပေါ့ဆိုတော့ကြက်တပရင်းနဲ့ဆက်ပြုံးတာတမင်းမင်းတည်းပြုံးနေ
ma visa lo ya le, ling le ma pomo shi mo shi lo ba le, ma piong lo bo. Piong ji, piong ji, shi lo? Chang lo, ke ting chi ya le shi lo visa ya la ni shi lo. Ling le bra shi lo, ling le ma pomo shi ya le ni shi lo. Ting de ya shi bi lo visa ma ya le ni shi lo. Visa ya bi lo, yong san na che ba shi le ni shi lo. Chang lo ba ku, visa ya bi ke ting chi ya le. Don't say much of a video, leave them on the way, but I have a machine for the book. Getting China Sacho Yatavi, winning on the wood of Machacha from my yaw. So did he allow the come in? Shimade Kanili, Shimade Kanili, a year ticket and a city. Shinuka Kanili, a year ticket and a city car. The King Kitas Row, Mahatin, be the day, Suro, deliverance of the day. Deliverance of. Jadi suatu hari, kaum kembungan si romu itu jadi apa? Kuroi nama doa judi lima jenis pasido, nengan do di tong pasido. Aluroni kaum kembungan pisung tegedo niji poma pisung pasido. Ada beberapa dosa unia sindai pita lalu muka. Tu depan ni. Jenaruku payah gay kama, perlu terkaitu. Jenaruku lepulau payah gay tidak pun tuh pak. Kau lihat, jenaruku payah gay kama, gay di sana di sini. Nak kana meno, perlu kau lihat. Sudah malu, terima jenaruku nampi mahu apa ni alu, perlu pesen terkaitu. Jenaruku apa ni alu, perlu pesen nama muka. Akhir tuh sama tu, mana yang pasti be? Mati yang tu aku alu mana biro? Kenapa okay, no, ada deliverance? Deliver us from evils, but deliver us from evil. Lord, deliver us from evil. Apa alu semua ni biro? Kenapa? Jadi visa jadi biro ni lembah mewah ni lah, ada ane cakap semua ni. Visa alu jangan naik biro, ni lembah mewah ni susah sekali. Tapi mesti ni. Nova di pemisi. Kau jadi rosak aku. Dia pun ada yang mereka tahu ni. Kau pasang pemusik ni, visa baru lah. Pasang pemusik ni, visa baru lah. Jangan orang yang tidur jalan lor. Visa jalan lor. Eh, mana cair lor? Matuah. So visa tak nak cair, tetapi nak mulai le. จำนวนหนึ่งงานเสกเงินเชียร์มีรถแต่ละโมงหนึ่งหนึ่งงานเสร็จแล้วจริงๆชิลไหมสุดหรอที่มาเดลิเวอร์ส์ในงานเราแต่ละงานเราตลอดจะพัฒนาเราสุดดังเราไม่มีอะไรเราต้องการจะเราพัฒนาเราสุดดังสุดละปาลิสครับเช่นเดียวกันกูรอสุดดังหมด The Lord's Prayer ตะเคียนคริสต์ตีมีก็สุดดังตะเคียนคริสต์ตีมีก็สุดดังเลยมา Deliverance ของพระเจ้าเราตีมีวิ่งหนีเราจะกูเนี่ยเกิดดูชิมสุดหรอ Takin kredo simanda kainnya yang tidak ada sedemikian. Takin kredo senoga kainnya yang tidak ada sedoma. Balut dale lumbir kamar sahaja. Pendiri langsung dale suruh jenis langsung dale. Air tu sahaja cuma betul betul dale suruh tanjung tu minum ni ni. Asahaja dalam mata tanjung tu minum apa yang pasal minum tanjung siapa ni? Sahaja minum ni. Jenama aku luri ni tui lah lo, ada ciri lu, ada yang lu tui lah lo. San Shangdu yang mana siapa tima boleh? Jenama mati gula siapa lo mati jenama tima dek ha? Kamian lo belum yuk kecara lah. Jenama jenama mati ni, kamian lo jadi tima sebab lo jadi berjong. Siapa lo tadi siapa mati jenama tadi mesin mati ni, tadi mesin aku ni nampak lo. Kau ni lepas yang mana jenama kami mana? Jenama mula jual dia mah, apa dia awak sih? Eh, apa ada kau ni sebab ni sih? Siang ini dia tuan pihak beliau sisa lah, beliau kutu bapak dia, cipang yoga si dia, beri-beri yoga si dia, na longkwe jojin si dia, na beliau kamu yoga si dia, asai yoga si dia. Siang ini dia kulu lho mamiya bu, atak pun sabi di sini. Siang ini dia kulu mamiya bu ule, elah kalau ne, cuma tinti besi sebelah sasyang. Asasyang, na ye sasyang dia cuma, kamu tuan, terus fungsi di jauh sini. Fungsi di jauh sini, fungsi di jauh sini, meyi. Ada pelajar sih belajar konsep ini.
ဘာဖြစ်လို့သာဆောင်လဲလို့ပြီးတော့ကျမတင်ပြီးပစိဦးဆောင်လိုက်တယ်အမေမသိစရာကိုပြန်ကောင်းစီရမယ်သူကအစာဆောင်ကကျမ်းမချင်လို့မဟုတ်စိတ်တက်ကြလို့ဆောင်တယ်တည်ချင်လို့ကျွန်တော်အမေကြီးနှစ်ရက်တောင်ဆောင်ပြီဆိုတော့ဆယ်ရက်ဆောင်ပါတော့တာရင်တည်ပါဘောတဲ့ဟာတည်ချင်လို့ဆောင်ပါလို့ဆောင်မပဲတည်မှာဘောပြန်တော့ပြန်အမေကြီးပြောတည်ချင်လို့ဆိုအင်းတည်ချင်တယ်အဲ့တည်ချင်ဆယ်ရက်ဆောင်ရင်တည်တယ်ဆိုဟာတာတည်မှာဘောလေဟာအမေကဆင်းရဲမဆောင်ဆင်းရဲဆောင်တည်မယ်လေအခုတည်ချင်လို့ဆောင်မှာကောင်းတယ်တည်ချင်လို့ဆောင်ရင်မတည်အောင်ဆောင်လိုက်ဆင်းရဲဆောင်လိုက်ဆောင်မယ်သူဆောင်တယ်ကျွန်တော်လည်းဖုန်းနဲ့နေ့တိုင်းဖုန်းနဲ့၃ရက်မြောက်၄ရက်မြောက်၄ရက်ရောက်လာတော့ဖုန်းပြောတယ်အမေရက်ပြောတယ်တန်းတယ်မေရက်ရင်း၄ရက်ရှိပြီအသက်84နှစ်ရှိပြီဆိုတော့လေ၄ရက်ဆိုမလောက်ဘူးလားကျွန်တော်ပြောလုံလောက်တာကတော့၁ရက်နဲ့လည်းလုံလောက်တယ်၂ရက်နဲ့လည်းလုံလောက်တယ်ဒါမဲ့အမေကြီးအတွေ့အကြုံလို့လူချင်းသားဆိုလူချင်းလည်းဘာအတွေ့အကြုံလဲလို့မေးတော့အမေကြီးအာမန်အမီလာလို့မအန်တီလို့အမေကြီးအန်နဲ့တီချောင်းအန်နဲ့တီချောင်းလို့ဒီတာအမေကြီးအိမ်မှာပြောအမေကြီးအန်နဲ့ချိန်မှာယောဂအားလုံးထွက်မယ်နှလုံးသွေးကြောချင်းယောဂထွက်မယ်ကြီးပေါင်းယောဂထွက်မယ်အဆိုင်ယောဂထွက်မယ်အားရှောင်းမယ်ခုနှစ်ရက်မြောက်မှာတူအမေခုနှစ်ရက်တနေပုံမှန်နဲ့ရှိရတဲ့နေပုံမှန်နဲ့ကိုရတဲ့နေပုံမှန်နဲ့ဆယ်ရက်နေကြတော့တတိယကိုတတိယတော့တတိယတော့ဆက်တော့တော့ဘုရားဆရာရဲ့အမေတတိယတော့လက်မှတော့တက်ခွန်စနေလက်မှစနေဆိုဟောဆရာတိမှာပေါ့မတည်ဘူးတတိယတာမတည်ဘူးတတိယတာပါလေဒီဟိုက်ဒရေးရှင်းဖြစ်တယ်လို့ပြောတတိယဆိုတာဂျီတက်ကုန်သွားပြောသူအာနုံးလို့ဂျီတက်ကုန်သွားတာဆိုဂျီတက်ကုန်သွားတော့ဂျီတက်ဂျီလိုမိုင်ထူရှင်းတိမှာပေါ့အခုကဂျီလိုမိုင်ထူမဟုတ်ဘူးနည်းနည်းမြိုက်တတိယဆိုတော့ပြောသူ့ရေတိုက်လို့ရတယ်ရတယ်ရတယ်တိုက်ကြည့်စမ်းသူ့ရေတိုက်တယ်ရေတိုက်ပြီးတော့သူ့ကိုအဲ့ဒီရောကအာဟာရရှိတဲ့ဘာရှိတယ်ပြီးတော့ပြောပါလေဘုသူပြောတာသူ့အိန္ဒိယလာတဲ့နုမှုမောပါခေါ်တယ်အင်းချွတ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 ်ရှိတဲ့အင်းချွတ်ကိုနှစ်နာရီတခါဇွန်းတဇွန်းတိုက်တယ်သူ့အင်းချွတ်ကိုနှစ်နာရီတခါဇွန်းတဇွန်းတဇွန်းတိုက်ပြီးတော့ဆယ်လေးနာရီတော့တက်ရမှာခုနကြိမ်ကြိုက်တော့ပြက်လို့လာပြက်လို့လာပြက်လို့လာတဲ့စကားပြောပြောမယ်အမေကြီးတတိယလည်းရပြီထပ်လို့ရတယ်မရသေးဘူးဘီဟာအင်ရှင်ကို၄နိုင်တစ်ခါပြက်တက်ရတယ်တစုံတစုံနဲ့၄နိုင်တဲ့နောက်နေ့ထပ်လို့ရတယ်မေးလမ်းလျှောက်ချင်တယ်လျှောက်ချင်တယ်လေအမေကြီးဘယ်လိုခံစားလဲဆိုဘယ်တော့မှဖြတ်မှာမဟုတ်လို့ပြောတော့ယောဂါလို့တော့ပါတယ်ဆိုအမေကြီးကတော့မပြောတော့မှဖြစ်မှာမဟုတ်ဘူးဆိုတော့အမေကြီးရဲ့လို့မဟုတ်ဘူးဆယ်ပြည့်ကြလာပြီးတိတ်မှာဘုခန်ဆယ်ဆိုဆယ်ပြည့်မှာတိတ်မှာဘယ်တော့မှမဟုတ်ဘူးအခုမေကြီးနေကောင်းတာဟာခြေစွတ်တော့နေကောင်းတာဘုရားသခင်ဆယ်ပြည့်ပြန်ပြီးမယ်ဘယ်တော့မှမဟုတ်ဘူးထာဝရပြန်တယ်တော့မှမဟုတ်ဘူးဟုတ်တယ်ဟုတ်တယ်ကျမ်းမာလို့လို့ပြောတာပါလေအခုသူထားတယ်လမ်းလျှောက်ဘာဖြစ်တယ်တခင်ခရစ်တော်ကျွန်တော်တိမ်ပြီးတဲ့တိမ်ခန်းစားတယ်လို့ဟာအတုခိုးရဆိုတော့မတော်ဘူးတိမ်ခန်းစားယူကြည့်ရတိတ်ကြည့်ရအောင်တိတ်လို့ကြည့်ရအောင်ဆိုတော့ယခင်ခရစ်တော်ရက်၄၀ဆောင်တဲ့ချိန်မှာလည်းကြားနေလို့လူသားလည်းတခင်ခရစ်တော်ရက်၄၀ဆောင်တဲ့ချိန်မှာသူ့နာမှာတန်ရှင်းသုံးပြီးတော့ရှိတယ်ကျွန်တော်ရက်၄၀ဆောင်မသူ့လူရင်းမလားဇနီးတဲ့ရင်းမလားခင်ပွန်းတဲ့ရင်းစားကိုရင်းမလားအမေကိုရင်းမလားကိုယ်နာမှာအမေကြီးခိုင်းလို့အမေရင်သွေးတိုက်အောင်လို့ဖေးတောင်းဘုံကျောင်းဘာလို့လုပ်လာဒီနေ့တချို့အစာဆောင်တဲ့လူတွေပါလေအမေကကြီးရှုတဲ့အစာဆောင်တဲ့လူတွေအဖေကကြီးရှုတဲ့အစာဆောင်တဲ့လူတွေညီမကြီးရှုတဲ့လူတွေဦးလေးကြီးရှုတဲ့သင်ဥစားကြီးတို့ကြီးရှုချင်းခံရတော့တခင်ခရစ်တော်ကျတော့တန်ရှင်းတော်ရင်တော့ကြီးရှုခံရည်ကျေချွေးဝဲချက်တော့ကျွန်တော်မရနိုင်ဘူးတန်ရှင်းတော်ရင်ကြီးရှုတန်ရှင်းတော်ဝိညာဉ်တော်ဟာတခါတလေမှလူလာဖို့စနစ်နိုင်ရည်ကျွန်တော်ယုံကြည်သူတွေကဖခင်အကြောင်းမှမဲ့လာတွေ့တယ်ဖယ်လာတော့ချုပ်ပြီးဆိုသူထားခဲ့အောင်ပြင်ဆင်ပေးလိုက်တကယ်တမ်းတန်းချင်တော့လူဆုံးနေရမြာဒုက္ခရောက်တဲ့နေရာလေးမှာလူညံ့မှာလဲလို့တယ်နေမှာလဲလို့တယ်သစ္စာနိုင်လို့တယ်ဖြစ်နိုင်ပြီးတော့ခံတော့ကတန်းချင်တော့ရင်တော့ပြိမ့်မှန်တော့ဖြစ်ကုန်လို့လူအဲ့ဒါတော့တန်းချင်တော့ပြိမ့်မှန်တော့ဖြစ်တဲ့အထိဆိုတော့ကျွန်တော်ကလည်းအများကြီးနားလေနားလေဖို့တူပွားလာတယ်အခုကစနေနားလေလို့ရတယ်တခင်ခရစ်တော်ရှင်မသက်ခိုင်းလေးညတိကရစတိမှာရက်လေးဆက်စားဆောင်တယ်ရှင်တို့ကခိုင်းလေးညတိကရစတုံးမှာရက်လေးဆက်စားဆောင်တယ်အဲ့ဒါနှစ်ခါဆောင်တာမဟုတ်ဘူးတစ်ခါဆောင်တာကိုရှင်တို့ကလည်းကြီးတယ်ရှင်မသက်လည်းကြီးတယ်
ကျွန်တော်ရေးတဲ့အခါမှာရှင်တို့ကအမြင်နဲ့ရှင်မသဲအမြင်နည်းနည်းကွာတယ်နည်းနည်းကွာတယ်ကျွန်တော်ရဲ့အမြင်နဲ့ဆရာဦးညောင်ကြီးနည်းနည်းကွာတယ်ဆရာဦးကျွန်တော်အမြင်နည်းနည်းကွာတယ်ကျွန်တော်ကတော့ကြုံပုံကြုံနီးမတူတော့အမြင်နဲ့ကွာတော့ဘုန်းတော်ရဲ့ခွန်တော်လာလဲကျွန်တော်မနေ့ပိုင်းတော့ကျွန်တော်မနေ့ပိုင်းအမြင်ဆရာဦးညောင်ညနေပိုင်းတော့ညနေပိုင်းအမြင်မတူမနေ့ကတူပြီးတော့သူ့ရဲ့
สมิธนาหรือตะปูแย่ปุ่งป้องเลียในตรงสนามปูแย่เตยุเสียก็ป๊อกอยู่ที่มาป๊อกแล้วมันป๊อกขึ้นตัวแล้วเสี่ยวเหมี่ยวเจ้าก็ညနေပိုင်းတော့ဆိုတော့ရှုခင်းမဟုတ်ပဲလေရေကူးပြီးတော့ခူတုံးလုံးနဲ့တုံးပုံရိုက်တာအမြင်တအားပွာတာပေါ့ကျွန်တော်တို့ဆရာအမြင်ကခူတုံးလုံးမြင်မရှိကြည့်နော်ကျွန်တော်ဟာပြတ်နေရောက်သွားတယ်ဘုန်းတော်ရခမချက်ကြောက်ဆောင်ဒီပေါ်မှာပုံပြီးတော့ရိုက်တဲ့လူတွေအိုးကြောက်တဲ့ဝင်ခိုင်းပြီးတော့ဒီလိုအိတ်ခိုင်းပြီးတော့ရိုက်ခိုင်းဆရာတို့ကမတည့်ပြီးတော့ချင်းပုံဆန်နဲ့ရိုက်ခိုင်းတာခူတုံးလုံးကြီးနဲ့ရိုက်ခဲ့တော့လည်းထောက်ဆောင်ပြီးနေကိုယ်ကရတယ်ခေါင်းမကြက်တယ်ရနေမှာအပ်ပြီးထားကျတော့ကျတော့ပြုံးစမ်းပြုံးလာတော့မသိလို့ပြောဒီလိုပြုံးခိုင်းတာတစ်ပင်ပေါ်တက်ပြီးတော့ကြိုက်ရတယ်တစ်ပင်ပေါ်တော့တစ်ပင်ပေါ်တက်ပြီးတော့ကြက်ခါနေတယ်ရိုက်ကြည့်ကျတော့ညီမကြီးပြတော့တကယ်ကြက်ပြုံးမင်းတဲ့ကျတော့တနာတာတနာလိုက်တာကြီးစားအမြင်မတူဘူးကျတော့တကယ်ခိတော့ဟာအစားဆုံးလက်ချမှာတော့ပါလို့လေတန်ရှင်းတော်ဝိညာဉ်တော်နဲ့သူကပြုစုခံနေတယ်။ကျွန်တော်ကြတော့ဝိညာဉ်တော်ပြုစုခံတော့ကျွန်တော်ဒီယုံကြည်သူချုပ်ရကေတီစင်းစာချုပ်ကိုတော့ရသွားတယ်။တန်ရှင်းတော်ဝိညာဉ်တော်မလိုဘူးဆိုပြီးတော့သူကပြောတယ်။ဘာလို့မလိုတယ်။သူကကေတီချင်းကိုသူကအုတ်နောက်နဲ့သဘောပေါက်ပြီးတော့တက်တာမှမရသေးလို့အနတ်မပြေတဲ့ဘဝကိုဖြစ်သွားမှာပေါ့။တန်ရှင်းတော်ဝိညာဉ်တွေ့လာပြီဆိုတော့အနတ်ပြေတဲ့ခေစဉ်ဖြစ်သွားမှာ။မနဲ့လည်းငတ်ပြည်တယ်ညနေလည်းငတ်ပြည်တယ်ညနေလည်းငတ်ပြည်ဒီလိုငတ်ပြည်နိုင်ကိုရအတွက်ကျွန်တော်နားမလည်နိုင်တဲ့ဘဝကြီးအားလုံးတန်ရှင်းတော်ဝင်တာအနည်းကတင်ပြီးတယ်ကျွန်တော်အားဆရာသမားကောင်းတဲ့အကြံကြီးချက်ပေးတယ်ကျွန်တော်မှာညီလေးရဆရာသမားကောင်းတဲ့ခဏခဏတွေ့တယ်နော်ဟိုဒီမနဲ့လည်းတော်တယ်ဒီမှာဆရာဦးဦးမန်တင်းဦးမန်တင်းအားကျွန်တော်ညီတော်အတွက်ကျွန်တော်တင်ပြီးတော့ဒီမှာသူဆန်တဲ့စကူတင်တော့The Lord is my shepherd, Sally. Come on, tell me, be out. Boy, paka tu kalpa. Boy, paka tu kalpa. Boy, paka tu kalpa. Ni ma vete, be out. Now, the Lord, ni fa sola, di lo, ni ma di kera. Tawa, chasa, chao, chasa, mi ma. Dore, mi fa sola, di lo. Dore, mi fa sola, di lo. ဒီလားဆောဖာပြေတော့ဒီလားဆောဖာပြေတော့ဒီလားဆောဖာပြေရမမှာဘုမှုလို့ဆောင်တော့တို့ဘုရားကငေးကိုကြောင်းနေတော့တို့တင်ပြီးတော့တို့ကြာမရဘူးတို့ဒိုရေမီဖာဆိုလာဒီလိုအဲ့ဒါကတော့အငြင်းသိတယ်မရှိတော့ဘူးဒိုဒီလားဆောဖာပြေတော့ဘုမှုနေတော့တော့အဲ့ဒါကမင်းရဲ့ဖြစ်ရဆိုတဲ့နေဒိုရေဖာဆိုလာဒီလိုတင်ပြရတယ်တော့ခင်ဗျာငေးရောတင်တာနဲ့ချီးပြီးတင်တာကအဖွာအခုရအောင်မကျွန်တော်ပြင်ပြတော့ကျွန်တော်ကြီးလာပြီဆိုတော့တက်ချီချီပြီးတော့ဒိုဆက်တာဒိုရေဒါပဲအာဆောဖာအဲ့ဒါတော့မတက်တော့ဘူးမတက်တော့တော့ကျတဲ့ညင်တော့တကယ်များလို့ဆိုတော့အတ္တတာအတ္တကခိုင်ယူရတယ်အတ္တတာဟောင်းကအခက်ခဲတုံးကယ်တင်ခြင်းရတာကြာပြီးတော့ဝိညာဉ်တော်နဲ့မတွေ့သေးဘူးဆိုရင်တော့ကယ်တင်ခြင်းရတော့လေဘဝကကောင်းမှာဘဝကောင်းမှာဘဝကောင်းမှမဆုံးလို့တော့ချင်းကိုအတိခံတဲ့လူကောင်းမှုမှာသူမြတ်တော်ချင်းဆိုရင်မရဲကုတော်ချင်းဆိုကောင်းကင်အေးချာပြောတယ်အချာတော့ဘာသာစကားမပြောတဲ့လူရအောင်မရဲဆိုတော့နှစ်ချင်းရတော့မရဲတဲ့ရောက်ပြီးကြည့်တော့အာရှင်လည်းမရဲနှစ်ချင်းရပြောတယ်သူတပားမကူညီတဲ့လူရအောင်မရဲဆိုတော့အေးချာမရဲရောက်မှာကိုကူညီသွားနောက်ပြီးတော့တရေမောပြောတယ်ချမ်းသာတိုင်းတော်မှာအောင်ခင်မတော်လို့ရလို့မရင်အခုအေဂျီဒီဆိုမရင်နတ်ဆုနဲ့ကဘောင်းသိနေလို့ဒါတရားမှမလာဘူးကျွန်တော်ကပါတယ်ချမ်းသာရဲ့အကောင်းဆုံးတနည်းအောင်သဘောပေါက်အောင်ကြိုးစားပြီးတော့တနည်းအောင်ထားခဲ့တာအဲ့ဒါကြောင့်ချမ်းသာအဆဆုံးမဖတ်တဲ့လူရလုံးဟာအများကြီးချမ်းချမ်းခဲ့ရဆိုတော့ရှုံးမှာပေါ့ဒါရှုံးမှာ
เจ้าเราต้องเกี่ยวเชื่อตรงนี้ยอมเจ้าเลยเสียเจ้าสาสมพัฒนาสมพัฒน์ดีเลยเอามาพัฒน์ดีเนาะพัฒน์ดีมาแล้วอีกไงเนี่ยพัฒน์เอาอีกไงเนี่ยสาสมอาสาสมพิมพ์มาพัฒน์อีกหนึ่งมาไงอาสามาสมพัฒน์เนาะต้องเอาอีกไงเนาะจะสานามาอีซีพีท่าเราสานามาเราจะอาเจ้าเลยจะอาเจ้าอาสาสมพัฒน์จะอาเจ้าเลยจะสานามาจะอาเจ้าเลยส่วนอาสาสมพิมพ์เนี่ยจะสานามาพัฒน์เนี่ยสานายาเจ้าสมโตเลยเนี่ย แต่เราต้องชี้สูตรว่าชีวิตของมันสิ่งที่เราเตรียมเอาไว้จะมาเองไงสารนั้นอาจจะได้อาจจะได้ถ้าจำเป็นต้องชี้สูตรจะมาตั้งสูตรเรื่องนี้สารนั้นเองไงชี้ยาวมาได้ชี้สองปีแล้วเราคงไม่รู้ส่วนอาศัยรู้ไม่รู้ว่าต้องชี้สูตรตัวเลยไหมนกกระโดดใจเองไงนะมาเนี่ยคุณอาศัยมาสองสามสองเห็นแบบนี้ไหมแต่ดีสักคำไหม จันโรสิมาเดคายเรียนเงี้ยที่การเสด็จอยู่เปล่าไหมสินุกะคายเรียนเงี้ยที่การเสด็จมาอยู่เปล่าไหมเอริมาตะเคียนคริสต์เราสร้างเนี่ยคำมาเลยจันโรต้องคู่เปล่าจริงไหมตัวยี่จีบ่ต้องคู่จริงนั่นหมายถึงตะเคียนคริสต์เราจะดีเสียสร้างเลยจะดีเสียเอ้าสิมาเดคายเรียนเงี้ยที่มาสินุกะคายเรียนเงี้ยที่มานั่นหมายถึงตะเคียนคริสต์เราจะดีเสียสร้างจันโรคู่เปล่าล่ะจะดีเสียสร้างใครน่ะมองคริสต์เราลุกเดียวแต่ที่ขัน อ่านโมเจลิสัชมาลุกโดนมาบุคริสต์ลุกเรียนได้หนุ่ยจีนเจลิสัชมาไม่ลุกโดนชินามบุเรนนี่ตะกี้นี่เราเจลิสัชนั่นมาจิตเจลิสัชนั่นมาเอราชิมาเดคายเรียนเงี้ยที่มาเลชิเดชิลุกะคายเรียนเงี้ยที่มาเลชินั่นมาเนี่ยเปล่าจริงนั่นมาเนี่ยเจ้าชิมาเดคายเรียนมาเลชิวชิลุกะคายเรียนมาเลชิเอราชิลุกะจีเดชิมาเดียเจ้าเขียวนั่นมาเนี่ยมาเด้ตั้งชินโตวิญญาณเนี่ยพิวาเลย full of the Holy Spirit in time. ตั้งเช่นตัววิญญาณเนี่ยพิวาเอ็งรู้จักว่าfull of the Holy Spirit ลูกกับขันยิ่งมาเยี่ยมชีเลยสิมาเดมาเจ็บเขียวแต่กิจการจะดีเสียดาชองเนี่ยนั่นหมายถึงมาหรอวิญญาณเนี่ยพิวาเลยfull of the Holy Spirit นั่นหมายตรงจะรอสินุกันเนี่ยสิมาเดนับผู้สูงมาชีเลย ตั้งเช่นตัววิญญาณตะกินคริสต์อุสังเนี่ยอุสังเนี่ยลำเปียร์นั่นหมายตรงตั้งเช่นตัววิญญาณตะกินคริสต์อุสังลำเปียร์เลยนั่นหมายตรงเอล่าสิมาเดคายเจคายเลเอเยติกันเนี่ยต้องมาอยู่ทะเลสิลูกาคายเจอาชิลูกาคายเลเอเยติกันเนี่ยต้องมาอยู่ทะเลตะกินคริสต์เราจะดีเสียดาชองเนี่ยตั้งเช่นตัววิญญาณเนี่ยพิวาเลยตั้งเช่นตัววิญญาณลำเปียร์ อาสาชาวนาเนี่ยวิญญาณเนี่ยพิวานาเนี่ยลำเปียร์ต้องมุขรีดาจงรู้เปียร์นี่นั่นเป็นดีต่อไหมวิญญาณลำเปียร์เลยทำไมเดี๋ยวเปียร์ตัดเลยสิโอซาลามานะสุนซาเมเนียวลำเปียร์ไปเลยซาลามานะสุนซาเมเนียวลำเปียร์ทำไมดีตั้งเช่นตัววิญญาณกูเลยนะตะเคียนคริสต์เราซาลามานะสุนซาเมเนียวลำเปียร์เลย นั่นเป็นสารมานะนั่นเป็นนั่นเป็นส่วนนั่นเป็นที่เขาไปตากล้องในนั้นที่มีระดับวันนั้นสารมานะสุนทรเมียวนั่นเป็นสุนทรไข่นั่นเป็นสารมานะสุนทรเมียวนั่นเป็นเอ้ยนั่นเป็นลีกูโรจันโอ้อาทิตย์ต้องคู่เปล่าจิมิสารมานะนั่นเป็นจิมิวิญญาณสารมานะกูขอบิโรตะกินคริสต์สุนทรไข่นั่นเนี่ยมา ลีเอ็งเงี้ยกาจีข้าคุยกาเงี้ยลงจีนแต่มีเพื่อนในกาจีข้าคุยกาเงี้ยคุณยิ้มได้หรือเปล่าน้องกาจีอะไรสิโรสารมานะตะกินคริสต์เราบิวฮาต้องคู่ในสุนทรีจะรู้จะได้ยังจะดูดีจ้าเราเอริบิวฮาโอซิมุนซาเบเน่เกดินชิเบสิมิซาเราเกดินชิโนคุเบสิมิซาเลเกดินชิตรีโนเมเปียวเลยดังนั้นสารมานะบิวฮาโอเอาหนีได้ตรีมองจู ตรีงามาจังหวะตรีงามาจังหวะอาศัยไปในเดียวเลยอันนี้หัวเนี่ยสูงไปอารมณ์ไม่ยอมดีเลยกาจีสารมันละกาตะเคียนคริสต์เราอยู่หาตรงคู่ในสุนทรีปัจจุบันอยู่หาบาลเลยสาวนี้ยิ้มมาเนี่ยเจ้าเขียวปังมุลุกเฮงสาวนี้ยิ้มมา
ဘုချောင်းဆံတော်တို့ဘာအစာစီရဲ့ခြင်းဒုက္ခအနေစီရဲ့ခြင်းဒုက္ခအဝတ်စီရဲ့ခြင်းဒုက္ခလူမှုဒုက္ခအပေါင်းဒီဥမ္မတ္တမတိလဆောင်နိုင်မယ်ဆိုတဲ့အမြင်တိုင်းစာရအဲ့ဒီမှာကြည့်ကြည့်ပါကျင့်မြန်မာနိုင်ငံဟာပထမပြည်မှာမှာကြာဆုံးသွားပြီဆာဝတ်ဒီမှာအလူလက်ခါဘုချောင်းဆံတော်တို့လည်းစာရေးဝတ်ရေးနေရေးအနေမျိုး လွတ်လပ်ရေးတဲ့တရားကိုကျူမယ်မြန်မာနိုင်ငံရဲ့အိလိတ်ဗီရိရှ်နေချက်ကအပါအဝင်မြန်မာနိုင်ငံလွတ်လပ်ရေးဆက်ရတဲ့အချိန်မှာဘုချောင်းဆန်းနေပြီးတော့စာဝတ်နေရင်ဒုက္ခကလွတ်ဖို့ပဲတော်စီမံပြီးတော့ကအစာစီရဲ့ခြင်းဒုက္ခအနေစီရဲ့ခြင်းဒုက္ခအဝတ်စီရဲ့ခြင်းဒုက္ခလွတ်ဖို့ညာလူမှုဒုက္ခပေါ်မှာလွတ်ချင်သွားဆက်နေခြင်းညာလည်းမဥ္ဏဝအောင်တဲ့ပေါ်တော့ပြီးတော့သားစီမံပြီးလုပ
ู้ตัวอัปโปยันเนี่ยเจ้ารู้ว่าที่คุณอยากได้อัตเทอร์ที่คุณไม่อยากเจ้ารู้คุยยิ่งสาวตุสปีนเอาไว้ตัดที่ตรงนี้มั้งยิ่งสาวสปีนเอาที่อะไรก็ต้องจีนได้ไหมจีนได้เจ้ารู้มั้งจีนได้เจ้ารู้ถ้าอย่างนั้นมาตัวน่ะเอาเวียร์ก็ถ้าจะมาเจอไอ้บาปเป็นบุญละมาแล้วขับไปเลยจริงแต่ช่วงเวลามาเพียงกูเข้าเวียนเดียวเพียงกองหลังกองจะไอ้เวียนเดียวอันหาเรามาเดียวไม่มาจะข้ามมาเข้ากูไอ้ตัวนี้ไม่ยากเลยยามชิมมาไหมจะรอได้สิ่งนี้ยามชิมอีกสิแค่เพียงเดียวสิ่งนี้แบบนั้นเรามาเพียงขยันเราจะอะไรเราไม่ยากเปลี่ยนชิมสิ่งนี้你来嘛，啥也皮，人家来讲地面老实啊，弄这样，真弄这样，人家来嘛凶悍什么的，你来弄这样，这空的表面，知道人家人家来讲地面说啊，真弄这样，哎呀，你看这种男人弄那边多辛苦，你都他家那么漂亮人，男人弄都没有。내가너무너무알아내편에가남아내가너무너무요그래서내가너무너무막평만도들어오는데평만했어야너유진에그러면평만나게나간진에평만나게조사정비로평만진으로명백나간진에나간진그래서아후고로고사랑하는그사원리인의성산남만해남만해성산하자로奥秘不呢？奥秘不呢？奥秘不呢？生产呢？留下的别留下的。奥秘不呢？生产呢？那么多留下家了，一个都不落留下了，那么几不呢？各帮我想看到，帮帮下边，帮呢生产呢？帮我的业务。봄어떤일에생산이봄어떤일이고봄수라막하면되잖아요막하면막하면봄지로봄어떤일에생산이저런데만나면또많이오아루파로시나디마고내만나면사원이뼈다나오인사야래아우미무뼈다나인사야래따리야뼈다나오봄어떤일이고내만나면진난뼈다나오ဒီမှာနေတာပြောလေကုတီကုနံကုချင်နဲ့နေခဲ့တာအခုတော့ထီတုံနန်တုံချင်နတုံတုံတုံပါနဲ့ပြည့်တယ်ဆိုတာတတိယအဲ့ဒါတော့မကြည့်ရဆုံးဖျားလိုက်တာပြည့်ပဲကျွန်တော်ဘုံရှာရင်ပြတ်တာပြည့်တယ်ဒီမှာနေဘုံရှာတာပြောလေကုတီကုနံကုချင်နဲ့နေခဲ့တယ်ဒီမှာနေနေချက်နဲ့ပတ်စီအောင်မှာထီတုံနန်တုံချင်နတုံတုံနေတကယ်လားအနေချက်တော့မတော့တော့ဘုရားသခင်ကဆုံးမလိုက်တယ်အဲ့ဒါကိုချိန်ချင်းလို့ခေါ်တယ်ကျွန်တော်နားမလည်သေးဘူးနားလည်နိုင်လို့ပြောတာအားလုံးအားလုံးဆိုဒီ၃ခုစုံစမ်းတယ်ဒီ၃ခုခုနံပါတ်၁၂၃၄၄၄နံပါတ်5အမှန်ပြနံပါတ်5ကနံပါတ်5ကအောက်မှာပစ္စည်းနဲ့ရုံးပေါ်မှာဟဲ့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 ဟဲ
아니 엄마 니 자식 내 책이야 너 내 사람 집대 하기로 해 마 스페이스 공부하기 스페이스 공부하기 넘버마가 사랑 사랑 숭숭 예수 예수 나이 나이 사랑 사랑 숭숭 예수 예수 나이 나이 사마 샤머네 대신 수레루리 사마니 함 예수와 나이 바이니 사람 초기 바이니 사마 샤머네 대신 수레루리야 오나오네 수레두에 루레 함 사람 바이니 에메 대신 수레노 라케 태야정마 대신 수레 에이마 메이마 스피냐 수레 아그런데 사마 샤머네 수레두에 아메리카 마 제리사사 상례 저런 리디어 씨 저런 풍습 그 제리사사 상비로 저런 저 앞이로 걸어 치는 거가 빠워 깜빠 주로 손에 맞다 그러 저나 아냐래 주로 아 피다네 깜빠 나래서 단신도 위에 저런 대남비야 다 가오네 어 위에 그냥 대남비야 피네 그러 비서 참나라 대남대비 위에 대남 참나대비 ဒီ ਮੰਨੇ ချက်တော့တင်းနှံပုံမြင်လာတယ်ဘလို့မြင်တယ်ဆိုမိမကတင်းမြင်စင်းတူရိုက်တယ်ဒီမင်းတို့တော့အောင်မြင်လာပြီးတော့ပါမင်းတို့ဆိုကျွန်တော်မိမဟုတ်ဒီမင်းတို့တင်းမြင်စင်းကျွန်တော်ရိုက်တယ်မင်းမဆက်ဆိုဘယ်ရင်တို့တို့ကြတာအချိန်ပေါင်း50လောက်ရှိတယ်ဖြောင်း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 ချလာတယ်မိမတို့ပြင်စင်းရိုက်တယ်ကျွန်တော်ဘယ်လိုနေလဲဆိုတော့ကပ္ပါခွန်းထွန်းနေတယ်လေ ใช่ๆๆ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 ๆ
ဆိုတော့ကြာတော့လေနေရှာမရှိတဲ့ဘုရားကျောင်းမှာဘုရားသခင်ဆိုတာကဟာဘောအင်္ဂါဆန်ချင်းဆိုဘယ်လိုခဏနေမှာလို့နေမဆက်ကဆန်တော့မဆက်ကြည့်ဆန်တော်ငါမဆုံးမလို့ဖြစ်နေမှာလို့ဆိုမိမကိုဆုံးမလို့သူဆန်ဆုံးမလို့ဘယ်လိုဖြစ်နေမှာလို့
Mema sarama mo, mema ka sarama mo. Sarama ay ma, lima yaya yam siya ang biwashi. Biwashi mo, dama sumba mo na, mema o sumba na puna na eh. Sarama siya, kaya yung, nga biwaro tara. Tano yaya ni sarama niyo, takubito kusima ngino na eh. Sarama sumba na sula, mema o kulo na kajama to sumba. Saya ini memang kena itu kela kalau kela sih. Apa dia tahu yang tak kain? Jangan mula jual terus dia apa tak kain ni? Tak kisah. Jangan. Tak. Kamu ni. Tua kamu tu beli cium ni dah cinta aku. Kamu tu ni mula pilih pilih mana pilih. Tak tak. Ni ada yang jual apa tu? Di ni cuma tu cuma dia mana? Cici. Tak kumpul dia dah mula tak sombong. Kecik. Zanidari Aanyi rao manapshi di mani. Zanidari Aanyi, thoo! Dumyaa ma thoo ni anna ma thoo. Zanidari Aanyi rao kai mo. Kulho, thoo, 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 chak, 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 anna piyong thoo. Chana roja lo, achya ma thoo khai ma. So dhima, ni jing khanro ma niyam shing, dumyaa thoo chaya ni thoo yao, nao su telo ma, uri khali u thoo, u khali juu pe. Chana roba ne, 三人兄弟，吃不起肉，你看人家妈妈那些牛们喏，妈妈那样，给这个人家就是标记们喏，标记们，不是嘛的。这前面那个三兄弟，那个标记，这里是不标记，三兄弟。这里那个三兄弟，这些那些妈妈，那些那些妈妈，谁家的什么苦劳，这里是办不到。都话这些这些都是三兄弟，都不记录的，不记录。这里这个你这还个想不着听清吗？鲁达里亚。 这里讲的宝马，阿弟嘛比我们家里还是阿龙哥，他开了。这老孙那就要到了，小宝马家里才上了六幺零。你来上了什么六幺零？对吧？就伢伢上了，抢了也上，那六幺零。是咯，六里地啦，这里才上了六幺零。你来上了还是六幺零？那来上了还是六幺零？那六幺零，小宝马上了上了对吗？为了对不对？没阿弟嘛。 马虎讲嘛嘞，表面，阿三舅妈对啦。真的是，如果这边的人过来的时候，哎，你哪里？哎，那个叫啥子？现在都那么热了，都想你了，都想你了，你哪里？现在哪里？你哪里？你哪里？再说嘛嘞，看哪不哈？阿三阿娘伊三嘛，讲嘛那么。 他伢子跟是俺那同嘛讲嘛，江山出来的，他伢子跟走路，俺论这个也不一样嘛。他伢子跟路路哪里啦，不用做啊，他得看别的。江山来嘛，他得看这里的阿娘，你说，他跟你到三乡来，这到你那个三乡来，所以说我们都没见你谁哦，喏，他这么彪，反正他这边就比较没空没的，谁呀嘞？这里是上马，三乡来有好多啦嘞，没好过来是没得，这里是你的彪的是江山嘛，是有彪了嘛。 江南是个多少？第一上来三上来，那第二没的。是啊，三上来起码比下三上来，体要松来，知道不？啊，体要松是了，底气，啊，气压一点，体要不就苦啊，啊，起码比别人那样，啊，气压一点比嘛体要不一样。是啊，三上来被那个西北的，真的啊，三上来被那个西北的那一年的，那一年的。 现在三兄弟那一边的那就那一个当着，当着，那一个当着。现在这江山拍的那一个当着那一的，江山都这些没有。端的你也要江山过来，江山过来，不是这些没有。啊，三兄弟那当着那一的，别的也没得，当兄弟都没人去，不是人家不去了，还有你我。 啊，去年被嘛给我报，真的，他看见了，十倍西的旅游，弟弟他妈家里的，十倍我刚才忙不了，都前前前十五我都看见了，我十倍忙不了，前十五我都看到前十二变新看了，这俺老身上不如十倍那前十五我这个前十二变新看了嘞，不如你俩都是身上了，哦，那老毛病，俺这个钱我没来了。 等于今天那就不拿说兄弟，不如说十倍嘛，不如前十五，我得看前十二，我不要时间说。
ตุงาเลยไอ้ฉันซีก็ตะปูยันจิ่นมาแค่นายกองอ่ะแหละ6ทองจองไปเลยนาย6ทองจองสเปนน่ะมาฉันซีก็ตะคันกูยันนาย6ทองเลยจารย์พญาทะคันนายก็ตะบอปอกไว้แล้วนายเนี่ยได้ไปปี้เลยสรุปขึ้นได้มาจารย์เมียมานายมาแล้วเซรันน่ะมาต้องเย็ดเนี่ยอ๋อกูยันต้องเย็ดเนี่ยเซรันเอาไปอยู่ชื่อ ဆိုတော့ဆယ်နှစ်တော့တော့တုံးရပြည့်ရဖို့တော့ထင်မှာပေါ့ဆယ်နှစ်ကပါလေဆယ်နှစ်ပြည့်ရတဲ့ဆယ်နှစ်တနေရတာလည်းပြီးတော့ဆယ်နှစ်တိဆယ်နှစ်လုံးလုံးကိုချိန်ပြီးမှဆယ်နှစ်အောင်လားထိရောက်ပါစေမိခုံးဝယ်ပြီးတော့ဖြည့်တဲ့အောင်ချင်းဟာလက်မှတ်တော့ရမယ်ကေတင်ချင်းတော့ရမယ်ဆယ်နှစ်တော့အောင်မယ်အတွေ့အကြုံရမှာပေါ့ပြည့်မှာဆယ်နှစ်မိခုံးကိုပတ်စံနဲ့ဝယ်ပြီးတော့အောင်နေလို့ね တကယ်စာကြည့်ပြီးအောင်လဲလို့လေအလုတ်ခတ်ကြည့်ပါအလုတ်ခတ်ကြည့်ပါမိခုံးဝယ်တဲ့အောင်လဲလို့အမြင်ကြောက်စိတ်နဲ့နေတယ်ဆယ်နှစ်တကယ်အောင်လဲလို့အမြင်ပြုံးနေပြုံးအဲ့ဒီလိုလေယုံမှအလုတ်လုပ်တဲ့ခါမှာဆယ်နှစ်အထိတက်တယ်ပြီးတော့တက်တင်လာခဲ့တဲ့တင်ခန်းဆိုင်ရိုင်းပါလာတော့မဆာမချစ်ရတဲ့တင်ခန်းဆိုင်မသိတော့ဘူးလေမသိတော့ นาดอยดินนี่มาเลเซียตัวတော့အောက်ဘွေရပြတ်တဲ့ကူတာချုပ်ပါဆိုတော့အင်ဒိုနီးရှားကနိုင်ငံသားတယောက်ကအင်ဒိုနီးရှားပြန်ပွေးပြီးတော့ချမ်းသာသွားတယ်အဲ့ဒါကိုပြန်ပွေးပြီးချမ်းသာတော့အင်ဒိုနီးရှားဆွေးရကသူ့ကိုဗီဒီယိုရိုက်ပြီးတော့အင်ဒိုနီးရှားတီဗီရတယ်တော့တိုင်နိုင်ငံလုံးကိုကျင်ရတယ်ပြန်ပွေးပြီးချမ်းသာတော့အင်ဒိုနီးရှားနိုင်ငံသားဆိုတော့ကျင်ရတယ်သူ့ကိုဘယ်လိုပြန်ပွေးတယ်လ
ပြန်ဝင်ချမ်းသာကြတော့ခင်ဗျားဘယ်လိုပြန်ဝင်ပြီးတော့ချမ်းသာတယ်လို့လုံးပြီးတော့ကျွန်တော်ကတည်းပြန်ဝင်နီးလဲမတည်ဘူးတဲ့ပြားလည်းမဟုတ်ဘူးပြားလည်းမလုပ်ဘူးတဲ့ငြင်းရောချက်သားမှာပြန်ဝင်ပြီးရေးစားတိတ်ပါမှာပြောတင်ခဲ့တာပေါ့ပြန်ဝင်ပြီးရေးစားချက်သားမှာတင်ခဲ့တဲ့ဟာလေးကိုတတိယလည်းအဲ့ဒါအင်ဒိုနီးရှားမှာပြားလည်းအများကြီးတွေ့တော့အဲ့ဒီငြင်းရောချက်သားမှာတင်ခဲ့တယ်
ဒီလိုလေးစားချက်တော့ဘုရားကိုမြင်တဲ့နာမရှိတော့ပြန်မာလဲပြီးတော့ချင်းပြင်းနေဇုတ်ဖေးဇေဖိုင်းတော့မတင်နေဆိုတော့အင်ဒိုနီးရှားမဟုတ်တော့ချင်းဖြစ်သွားတယ်ခင်ဗျားဘယ်လိုချင်းဖြစ်သွားတာဘယ်လိုအင်ဒိုနီးရှားနိုင်ငံသားဖြစ်နေပြီတော့သူကမလေးရှားမှာထောင်ကျတဲ့ချိန်မှာထောင်ကျတဲ့လူများတော့အင်ဒိုနီးရှားနိုင်ငံသားသူတယောက်ပဲချင်းသူကတားတာအားမဲ့လို့လူများအင်ဒိုနီးရှားကိုချင်းပြီးတော့အင်ဒိုနီးရှားပါသွားတယ်ထောင်ထဲမှာငန်းတက်သွားနေတာချင်းပြောင်းမှမရှိအင်ဒိုနီးရှားသွားနေတော့ငန်းကျိုးလိုဆက်သွားနေတော့အင်ဒိုနီးရှားဖြစ်သွားပြီထောင်ထဲကြောင့်ပြန်လို့ခဲတော့နိုင်ငံကိုပြန်ပွေအင်ဒိုနီးရှားပို့ဟာတယ်တွားတယ်မပြန်လာတတ်တော့ဘူးအင်ဒိုနီးရှားလူပုရိနေရာရောက်တော့တမန်ချင်းကသူ့ကိုခေါ်တော့လည်းအင်ဒိုနီးရှားမှနေရသွားပြီးတော့အင်ဒိုနီးရှားနိုင်ငံသားဖြစ်သွားတယ်အင်ဒိုနီးရှားမိမရတဲ့နိုင်ငံသားဖြစ်တော့ခုပြန်မှုပြီးတော့ချင်းဖြစ်သွားရောခုအင်ဒိုနီးရှားမှသူကပြတ်တဲ့ချင်းသွားပြီအခုပြတဲ့လေးဖြစ်ပြီးမှမလေးရှားကိုလာတယ်လို့ချင်းပြူပြန်ရှားလာပြန်ရှားတော့ခုပြန်တွေ့တာကြည်စမ်း6ရက်မှတင်ခဲ့တဲ့တင်ငန်းစာလေးရဲ့တတိဖြစ်နေတယ်ကြည်သူ့ဘဝဆိုတာကျန်းစာမှာဖတ်ပြတဲ့ကောင်းကင်ကမဆိုးလို့လူတွေဘယ်လိုလုပ်လဲလမ်းပြောက်မို့ဘယ်လိုလမ်းပြောက်လဲဝိညာဉ်တော်လည်းမလက်မခံကျန်းစာလည်းမဖတ် so ကြောင်ရမ်းရရတမန်တော်လိုက်ပေါ့ကောင်းရင်သွားလို့ရတယ်မနောက်လိုက်တော့ဘာကြီးတမားလဲကောင်းရင်လမ်းမတီးလို့တမားရလမ်းသွားနေတယ်ဘွားလည်းလိုက်သွားတယ်မဖြစ်နိုင်ဘူးဆိုတော့အစာရှောင်တဲ့အကြောင်းပြောကြည့်မယ်ကိုရောရက်လေးဆက်လာရှောင်တယ်ဆိုတော့ကျန်းစာမှာရေးတဲ့ကျွန်တော်ပြောတယ်ကျွန်တော်ကဒီနေ့ပြောချင်တာတော့ရက်လေးဆက်ကိုပြောချင်တာကတရက်ခါနေရက်လေးဆက်တရက်ခါနေပြီးတော့ရက်လေးဆက်တီကိုမိမိချိန်တဲ့နေရာကိုစမ်းကြည့်ပါတရက်လည်းစမ်းကြည့်တရက်လည်းစမ်းကြည့်၊တရက်လည်းစမ်းကြည့်၊ငါးရက်လည်းစမ်းကြည့်၊ဆယ်ရက်လည်းစမ်းကြည့်၊ဆယ့်ပိုင်းရက်လည်းစမ်းကြည့်၊ရက်20လည်းစမ်းကြည့်၊ရက်20လည်းစမ်းကြည့်၊ကြိုက်တဲ့နေရာမှာစမ်းကြည့်ပါ။အဲဒီစမ်းကြည့်တဲ့နေရာမှာနံပါတ်1တန်ရှင်းတော့ရင်တော့လည်းပြီးသွားတာလေ။ပြီးသွားတယ်။ကျွန်တော်တို့တတိခန္ဓာအစာရှောင်ပြန်ပွဲဝင်ခိုင်းတာဘောဝိညာဉ်တော်နဲ့တွေ့ဖို့ရတဲ့လိမ့်ချက်တဲ့နာတက်တယ်။လူတွေကပြောလို့ဆရာတွေကပြောလို့အစာရှောင်တာလေ။အော်ကျွန်တော်ကတန်ရှင်းတော့ရင်တော့တွေ့ချင်လို့အစာရှောင်တာပါ။ခင်ဗျားဆာဆောင်လာပါရတယ်ဘာမှမရဘူးတန့်ရှင်းတော့နေတွေ့တော့တယ်တန့်ရှင်းတော့နေတွေ့တော့
The Holy Spirit will teach you all things to be done. 신앙 가진 세대 이상한 분. 但 신동이 난데 이러고 알로송 디비메이 저로 짱만 되나 알로송 호우 등에라마 등에란 사베 등에라 세라마 세란 사베 등에라 태그두마다 태그두 사베 등에라 알로송 등에라 아쿠 다우다 워치 등에라 알로송 등에라 알로송 등에라 아미야이 짱케 야이 짱케 但 신동이 너 알로송 디비메이 예 에이 문제에서는 야채는 사상에哎呦，为什么那水哦嘛，撇得来？当新到温州嘛，这种难变的。温州也就过来比我来的，温州难变嘛，看没得过难变了温州。哎，你也是的。温州难变嘛，看没得过温州难变的。当新到温州，那他也没嘛，过难变的。 那你我们那古路多把也有，古阿的汽车为了嘛，你路都马路路把路开，爬山多买，为了爬个嘛，教室里嘛，操场，为了啊，路都马路了，教务多想，说教备嘛，古阿一看，哎，不会看，我的天，表变，为了人家人呢，他很活到了，为了人家人，他挺活到了，他伢子看路来活到了。 这个培养看到了，我到了，明明看到了，我当不了的，我遇到不遇到嘛不？他就到有几多年，培养看到了，要我养，我遇到不遇到没呢？明明三大计划我养，我遇到不遇到没？但现在我遇到啊，白老马路也给我杀到不来，培养都给我杀到不来，是吧？我遇到哪边来？那么的，我遇到的有哪边的来是吧？三大马那是好多的。 จะเราเรื่องนี้บอกนะแกนี่จะเราสารมาแล้วสิมาตัวเชื่อมจะเราไม่ได้ไม่คุ้นเนี่ยมาจะคู่เปลี่ยนจริงเสียอะไรมาเนี่ยจะมาเลยจะมาสวัสดีพี่พี่มาเนาะพี่พี่พี่ตัวเองจะมาเลยแกจริงจริงไม่อยากเห็นน้องมาแต่อาสินดีเลยปัสสาวะจะอ้วนเลยดูไม่ได้จะอ้วนเลย อาชีพเนี่ยจะอ้างเลยสิ่งใดนั้นเราไม่ต้องเลยแกจริงๆนะยานะยาบิโอเลยปัจจุบันเนี่ยมันไม่เจอหรอกเจ้าเจ้าเนี่ยไม่เจอหรอกสุดท้ายเนี่ยสิ่งไม่เจอหรอกเลยแล้วเราไปเรามาคำนวณดูเลยไอ้เราเสียเปลี่ยนตัวเราอย่างมาได้เลยอ้าวแกจริงๆขนาดเลยคุยอยู่หรอกเพราะว่าเขาเปลี่ยนตัวเราอย่างมาได้จะน่าจะรู้เพียงแต่สิ่งนั้นไอ้เรามันกันต้องมีความเฉลี่ยแต่แกมันไม่คุ้ม 你妈给你钱没要钱了吗？女人都阿对了，阿毛天嘛阿毛天女人阿都阿对，阿毛天嘛是女人阿对的，爸妈没女人对了，你没是男人对的，阿娘没是男人对的，阿妹嘛女人对，阿毛天嘛女人是嘛阿毛天女人阿都阿对的，说阿都对的，西瓜也对的，阿妹嘛女人，等下今天对的，阿妹嘛，阿哭，给你钱了，阿爷爷没弄没。 阿里面为什么？阿里面为什么？是咯，阿毛天路那么窄咯。是咯，变大一讲不拉是咯，看那我变大一讲没，变大嘞，讲没，变大嘞，毛病变大嘞，讲没，变大吧，是咯。起码么多钱，别没多少钱能变大嘞？起大嘞，起大没你阿那么低嘞，没低也三上嘞。还有嘞，起大钱阿三上起码都要一千来里那样加些，还有嘞。 deliverance没答应，气得怎么样？这罗的deliverance，我们那片三千万的地罗，钱没要罗，这罗阿不罗三的时候，deliverance就三的，阿不罗西马都那个来，后边，来，谁一路一个打工来，然后就那个俺们那边过，谁一路，谁一路，哎，谁一路，俺们一路。 俺们一路一个，俺们一路一个看看清楚。真的，profit都不好了，没看看清楚喏。现在这种profit都不清楚喏，但你要看看那profit能不能上吧？喏，但少看看。哎，那慢一点profit都不得慢的。第二个蛮喜欢那个品类，好了。
ဒီတန်ရှင်တော်ဘုရားတည်လို့အလုံးစုံပင်သိမ့်မယ်နာခမ။ကျွန်တော်တို့ဆိုကျွန်တော်တို့ဘုရားနာခမ်းရမှာဖယားခင်စကားနာနာခမ်းစားတည်တယ်ခရစ်တော်စကားနာခမ်းစားတည်တယ်ဒါကြောင့်ကျွန်တော်ကဘယ်လိုနာခမ်းလဲဆိုတာမသိရင်ဝိညာဉ်တော်သင်ပြီးတဲ့တိုင်းနာခမ်းရတယ်အနိကဆုံးသင်ပြီးတော့ဆိုတော့ဘုရားဒီမှာစုံစမ်းနောက်ဆက်ခြင်းကိုခေါ်သွားတယ်တခိပြိတော့ညင်းနာနာခမ်းလားညင်းနာနာခမ်းလား
ฮาเลลูยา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 เจริญพระบัพเพ็ญเจริญในตนนั้นตนนั้นแท้ฮาเลลูยาของเราตนนั้นได้กันก็ของเจริญในตนนั้นตนนั้นแท้ฮาเลลูยาของเราเจริญในตนนั้นไก่ที่ทําจักได้ฮาเลลูยาเป็นเราทําจักเราแจกกับตาแจกฮาเลลูยาแจกในตนนี้ฮาเลลูยาเราแจกมาไก่เราปั่นปูมาอุปนิพพานอารมณ์สมิลาสายอมสามี
Tibet time to come song the through the song in a now the Tibet Mara song the magic from Baulule. We must don't come Baulule that from the Kumina. So those song in a could not do the chisel had it for them. Pick on a Saturday. Could not the chisel had it by Namale, do the thing. Namale, do the tongue. Let ya be, do the tongue. Do you let Jacko lay? Good of a soul for you now. Janone. She may be good of God, yes, so. Well, Timothy, the doctor must not at the list of no winning, and yet, oh, a son, so, no, no, Kato, for a name of Winnebia, we use so much, isn't that good? The nip and Manitoma, Manitoma, oh, no winning, and yet, a son, so, no, no, Kato, for a now we use some of your body. The doctor, the name. ยอมอยู่สมยอมอะไรมาตรุยอมได้ตรุชินุญุริยาฮักคาสกามะตะเตชินุญุริยอมอะไรตรุมาตุมียาอุสุริมินตะกาอุสุริติติมาอุสุรีนาวิโรตะชินีตรุยอมอยู่สมยอมตรุตรุบะมาลุโหไคเนตะชุเนียะเดียวกันชินุโหละตรุมาลุโหไคโนตะชินเลบะมาลุสวะละสุรอตรุอะตะชินุตรุอะสะสุจะ ตนอตะคามะมะจาบุเรนามะเลนูตะทังสุตระเมยิจาสุเลยะเบนูตะทังดงยงเลจันโตเลปุรุมโสกะยุนาจรณะตุสีติสุรสุรตรุเมยิจาสุรละเมยิจาสุรละนิเนละเมยามังสุจาสุรละสุปิยะตนอตะยาฮอรอ ตนัตตยาสังหารุโลกะอะกุจรุตะจินสุเรหาโจมิบิลาโลตรุโลเมยะตรุอะมะจุมติบุเรตรุนามะนุตะทองเลเมเลยะตะนะนุตะทองเลเมตรุนามะนุตะทองเลเมเลยะตะนะนุตะทองเลเมโตยงเลจังกุโรยะกะยุนามะซงเลหาตรุโลกะมาตะยอกเลตรุโลอะมะเลมตนวา ยินคุยยังยินตุยเนี่ยจုံไปล่ะแล้วตรุตรเปียตรุอ่ะไม่จုံเตียวเด้เสียเปียวเด้เสียเอ้ยเปียงเปลี่ยนจုံเด้บลูจုံเตียวพี่รอจนเอาไปอีนันเลนี่ล่ะโนวินเนี่ยมาเลวเลยจนเอาไปเลนี่ล่ะโนวินเนี่ยเตียวพอมาเลวเจอจนเอาไปเลนี่ล่ะเปียงเปลี่ยนตัวจုံเด้เสียเปียวโนวินนี่มีเลนเลย โนวินนี่มาเลยมุจโนเวนนี่สุปโลมีเลยโนวินนี่อะจัมมาละฉันตาละปะสันชีเลยกาปันเลยเอ็งปันเลยฉันตาสุปโลมาเลยมุจโนเราสิเดจาระวินเนเลยเอ็งกูร้อนเลยมีอะไรเลยเปียงเปลี่ยนจုံเลยสุดท้ายนี่ปาพี่เราเอาลงมาสิกซีนี่อะไรไม่รู้พยายามที่จะมีเมียวยูสุนปุระจนน้ำเลยไหนมุจโนตู้มีคุ้มมีดีก็ ဘုရားဘာဖြစ်လို့မြောက်ဝေရုံးဖို့တလဲလို့မြေခွန်မိတာဆယ်နှစ်ရှိပြီလက်အမြန်ဆုံးထွက်တော်ဖို့ရန်တောင်းနေထွက်ပြန်ပြီးတော့ကြောင်းနေပြီးတော့ချင်းနေရရှိမြောက်ကြောင်းနေကျွန်တော်ကတတိခံလာတော့အခုဆရာပြောတဲ့ကြာအားလုံးဟာအချင်းနဲ့ပြောင်းပြန်ဖြစ်တဲ့တွေ့တယ်တို့ ตัดชิ้นเนี่ยเปลี่ยนไปเปลี่ยนตัดติดขันเองเลยตัดติดขันไปเลยก็ได้ดีโนไม่ได้ไงเนี่ยเนาะอสุนสมัชเชวุโยสุนยกหน้าตาพยายามคิดสิรุเดโลเมตตาพยายามคิดสิรุเดโลเมตตาตัวตาสมบัติแต่งเงินมาแล้วใช่ไหม พญาทิศีรุเตโลเมนตะลาดาโกกันซูโลยောက်ละโลเมนตะลาตรุจอมมีละอมีบ่ชุดองพญาทิศีรุเตโลเมนตะลากันซูโลยောက်ละโลเมนตะลาโลจอมตรุมีโลกันซูโลยောက်ละโลเมนเนโลตรุโจจา
간 수레 정말 저 디니아 살고 병아 불러 병아래 다윗의 노동자로 대인자 다윗의 노동자 간 수로 여겨 보고 평양킨 시르대입니다. 에도 평양킨 시르대는 미미리 나오나 니다 진수와 니다 진수인 가바지로 그러면 찌개 가마 저 가바로 그러면 시르대로 찌개 가마 에이블 원어 chini ni ashi ne bulo no juale ma lo no te ka ba lo ta ni si lo de lo mi la lo shi ku ro pa mi so ma chi so le chi ma ka ba yi u ai te yi lo mi ya mi ai ka ma lo ku ma le lo no wi ni ne ya mi no wi ni ya chan ta ma le twa mi chan lo lo ka ku ro ma so pri do le twa pya te ka ba lo twa pya so Nak kahdor tu cincang sura kahdor, mimi amian ni masuro bener. Piyam ke amian ni cincang sura kama, alam tu rumun jah, macam. Aduh le, pulau sura tak kong le, tak kong. Aduh le, miao miao semua ni cakap balung mu, cikunya le. Miao miao semua ni cakap balung mu, kong cikunya le. Jangan ada dekat, jangan osmi. 妙为有孙，妙为有路。为主人要当车，代表了；为主人要当车，代表了。慢慢的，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 
มาจากนั้นดีกว่าเมื่อวันยศมาสิ่งนี้กูจะเอ็มยาสาบิโรพยายามเขียนสิ่งที่เป็นสิ่งอันยิ่งจำเป็นจำเลยอารมณ์สุดเลยคำตอบก็เสียจนรู้พยายามสิ่งที่ได้คุ้มมันตัวเปล่าเลยแต่ก็บางรู้ว่าจะสุดต้องมั้ยกูอยากจะสุดต้องแค่ตอนจะอันยิ่งแค่เลยกูอยากจะสุดต้องอันยิ่งกูมีจะสุดต้องอันยิ่งเลยกูมีตาสุดจะสุดต้องอันยิ่งเลยการสุดเลยลูกยิ่งอันยิ่งเลย ตั้งชีโนวินโนสเข้ามาทำให้กว่าวินโนใครรู้ชีอันยิ่งวินโนวินโนอันรู้สนาเดียวขอดีวิโนใครอันยิ่งวินโนนั่งกันเลยเที่ยวกว่าวินโยนโนจะกูเนี่ยดีจะกูเนี่ยดีอินอันเนี่ยดีส่วนเนี่ยดีส่วนอะไรจะรู้สูจาวิโนสูเนี่ยดีจะรู้ว่ารู้มีอะไรจะมาดูตัวเช่นเนี่ยดูวิโนตัวเสียจะรู้ตัวเช่น เสียจนนั่นตัวเชื่อตัวนั้นเสียจนนั่นตัวเชื่อสิบวิโลตีกันยังไงกันยังไงวิโลมาเลเซียมาเป็นสูตรมาเลเซียจะเราพอได้ดีหรือเปล่าขมิ้นมาเลเซียยาวลาลากันกางลูกยาวลาลาลากันสูรุยาวลาลาพยายามกินสิบวิโลตลอดจนวิโลดูว่ากันสูรุเดี๋ยวมันเองมากางลูกจนวันเดียวเอลี่มีอยู่ยังว่างจะมีอยู่ยังว่างพยายามกินสิบวิโลเดี๋ยวมีจี้เอาอันนี้ยังว่างแต่บอกว่าจำได้ไหมจนรู้เปล่าหรอมาเลเซียมาเป็นรู้ดีที่เชื่อมกันสูตร พยายามกินสิ่งที่เด็กจะกลับมาลงตามเองรู้สุดแล้วก็มาอากูมาเลเซียนี่เรียกว่าเสียดีเนี่ยสำหรับยูอาร์นวันเนี่ยสิ่งเนี่ยอันเนี่ยสิ่งต่อไปจะกลับมาลงตามเองสิ่งนั้นเลยสุดแล้วเสียจนนั่นตัวเชื่อตัวเราเจอคุณนั่นตัวทวีสารตัวมีเราเสียจริงๆเสียจนนั่นตัวเชื่อตัวเราเจอเลยเอล่ะจะน้องพามาลาหรือว่าพวกอะไรสักเดือนหนึ่งยังไม่ได้ตัวเนี่ย เจ้าหนุ่มเนี่ยเสียเดียวกับเสด็จสามปั้มผู้บิดอ้อยยิ้มบีเลยส่วนเดียวกับเสด็จเนี่ยเจ้าหนุ่มไม่เลยคนเดียวเนาะแต่ก็เสด็จรู้สิเกิดเจ้าหนุ่มเจ้าหนุ่มยอมให้เลยคนเดียวมาเตรียมจะดูฟีชาร์ยังสิเจ้าหนุ่มไอ้เจ้าเชนเจ้าหนุ่มสู้บิดอ้อยบุรุษสุดที่โตเจ้าหนุ่มนายสิเกิดบี ดูดีอ่ะไปกันไปเช็ดเวทตัวตะขี้น้ำมันโอ้โลกเป็นยังไงมึงได้ดีอยู่หมดในที่จงใจอันนี้ดีลูกอาเป็นดี
ဒီခံမယ်စနေနေ့တက်တည်ခံမယ်အခုခရေရအခုခရေရနားထောင်ထိုင်တော့မရှင်ရပါမယ်
신이 안 봐네. 아, 그래 나도 통탄을 쓰이노. 딱 전에 만나 통탄을 쓰이노. 찬아 빨래. 말로래면 했어. 그래서 오가 안나 파래문들로 피다호. 그래서 오가 안나 파래문 카이노 찬아 빨래. 저는 대우시야 대화비래. 시야래 저는 장사 못 용해나로래. 못 용해무래. 말로 못 용해서 장사래. 안락하래. 그래서 빨리 올라가서 샵겨라 미안하네. 샵겨라 표지방에서 그래서 오가 안나 파래문에서라로래. 안락하래 샵겨라. 저는 무인해무래서 무인해무래. 这个人，这个，这个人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 ，
现在呢，不是天不上多自由，要那么要天马的对了。对吧？这块的龙身上没有，这块龙身上比较皮不下肉，那这块嘛是龙皮没的，是啊，爷爷的，谁敢不输嘛的？我敢不输掉，真的我搞肉都没奶乌的，搞肉现在还没定乌的，还有是啊，爷爷的，不如天门的时候都标标完了，真的我谁敢不输嘛乌的？后面就老标标来，哎，那水，看面啊，真的我看面亲弟都不好乌，看面不闹打哪来水？没拿我们标标来就过来了 ，OK， 看到肉骨看了。เขาไปน้องไงทำอะไรทำไปก็ตับไปไหลเขาไปน้ำเขาไปตับไปไหลเช็คไปไหลเขาไปน้องเขาไปเช็คอีกอันนี้ถั่วไหลเขาไปน้องเจ้าเลยอันนั้นมาแล้วเช็คไหลอันก็น้องเช็คแต่เย็ดที่มาบุ้มเลยนะวิ่งมาเลยนี่ไม่ได้แล้วเราที่เราทำมาเส้นสายเอ๊ยแต่นี่เราขมยามาเส้นสายคิดตัวเองวิ่งไปรุ่นทางมาหาเราที่เราเลยนะแต่ยังเช็คเนี่ยเช็คตัวเองเลยอันนี้ถั่วเราไม่เส้นสายคือเราทำงานเช็คแล้วไปรุ่นทางเส้นสายมาเราคนเราไปรู้มาแล้วจะเราดูแบบนั้นคนเราคือเราไม่บีบเองคนเราไม่ยอมสิ่งใดเราดูแบบไม่ยอมสิ่งใดเช่นไหนไม่สั่งไม่สั่งเลยไอ้จำเช่นไหนไอ้จำเช่นไหนสั่งไม่สั่งเปลี่ยนเรื่องอะไรมาคนเราจำเช่นจำเช่นพยายามจะแข่งไม่บีบเลยจริงมาไม่พยายามมาขนาดนี้สินะที่ among two of me อะไรไม่บีบเลยอะไรที่มาไม่อะไรพยายามตะเกียบไม่โดดพยายามมามาขันในนี้พยายามอินเดียในมังหาเลยจะรู้ตัวเองเลยว่าเราตัวเองเช่นจะมาว่าอินเดียอันนี้มันมีเดียวกันจังสาวกมงคลลูกจังสาวกมงคลลูกจูบิโร่เลยจังสาวกจูบิโร่เป็นลูกเดชโร่ที่มาทำได้อาลูกที่เจ้าเราเจ้าสาวนะคือเอ็งไงจริงสิเราเอ็งมันไงมั้งเนาะตระหนักเจ้าเราตระหนักมั้งเจ้าสาวเปล่าไหมอาลูกเอ็งเราเอ็งเราเลี้ยงอาลูกที่มาเจ้าสาวทานเลยเจ้าสาวตัวชาบิโร่แกเอ็งเราจะอาลูกที่มีหลานเจ้าสาวตัวอ่ะพ่อตอนไหนก็ตัวเจ้าสาวก็มาพ่อตอนไหนมีอะไรที่มีพ่อตอนก็อาลูกที่จะได้บ่ที่รู้บ่ทำไมรู้ได้ใช่ไหมเชื่อว่าเราไม่ถึงตัวเลยรู้เชื่อว่าไม่ถึงไหนเราต้องการอะไรเราต้องการโอกาสประโยชน์สิ่งไหนประโยชน์สิ่งไหนเราวิ่งประโยชน์สิ่งไหนวิ่งไปดีแค่ก็ได้โอเคไหมโอเคก็ได้ไม่ชีวิตชาวไม่ถึงเลยไอ้ที่มึงอยากจะรู้ใช่ไหมล่ะแต่ชาวไม่ดีอะไรก็ได้เอ็งก็รู้ในนั้นมาสิเลยมีอะไรเสียเลยมึงอาดูมั่วชิมแบบใครเลยใครพี่น้องคนมั่วอยู่เลยเนี่ยมั่วอยู่เนี่ยมั่วเสียแล้วตัวมึงเปลี่ยนพันธุ์ตัวช่องจับเสียเลยแต่มั่วชิมมึงยังรู้ตัวช่องจับเสียเลยเอ็งก็รู้เปลี่ยนสิ่งอาดูยังมึงยังทำได้ตัวช่องอาดูทำได้รู้เปลี่ยนไม่ยังรู้มั่วชิมเนี่ยคนว่าอะไรดีอ่ะกูไม่รู้ต้องช่องจะเดินมาเนี่ยมอสิต้องช่องมาตรงสิบนะพี่เพียงรู้สูงแต่ไหนเนี่ยแค่หลับก่อนในงานเราวิ่งผ่านประตูบ้าง
နိုင်ငံတော်ဘုံမင်းနဲ့စဉ်းစားနေအမေရိကန်နိုင်ငံဘုံမင်းနဲ့အမေရိကန်နိုင်ငံဘုံမင်းနဲ့အမေရိကန်နိုင်ငံဘုံမင်းနဲ့တီဝနော်လို့စဉ်းစားနေရင်ဘယ်တော့မှနားလည်းမမောဘလို့မြောက်ပိုင်းပူလာလဲအာမင်ကျွန်တော်အဲ့ဒါကိုနိုင်ငံတော်ရဲ့အညေဆုံးသောသူဟာနှင်းချင်ရောဟန်တဲ့ကြီးရဲ့ဆိုတာတောက်ကြနေတာနဲ့ဆိုဒီနေ့ခုစပဲဒီနေ့စပဲ အစာရှောင်တဲ့ဆိုတာဘယ်အချိန်မှဆောင်တယ်လို့မြေကြီးမှာနိုင်ငံတော်တရင်းကောင်းမချိညာဒီမှာဆောင်တယ်။တခင်ခေတ်အစာရှောင်တဲ့ဆိုတာဘုရားခင်အမှုတော်ဆောင်တော့မှမဆက်ဒီမှာဆောင်တယ်။တော့တဲ့30ပြည့်တဲ့အချိန်မှာဆက်ဆောင်။ဆက်ဆောင်ပြီးတော့ 70ဆောင်တဲ့ချိန်မှာတန်ရှင်းတော်မင်းတို့နဲ့ပြည်တယ်။တန်ရှင်းတော်မင်းတို့နဲ့ပြည်ပြီးတဲ့ချိန်မှာတန်ရှင်းတော်မင်းတို့ကလမ်းပြတယ်။တန်ရှင်းတော်မင်းတို့ကဘယ်လိုပြတ်တယ်လဲဆိုတော့စာလမဏရဲ့ဆုံဆန်းနောက်ရှေ့အတူလမ်းပြတယ်။စာလမဏကလည်းဘယ်လိုဆုံဆန်းတယ်လဲဆိုတော့ဒီဟာ၃ခုနဲ့ဆုံဆန်းတယ်။ ပထမပြုဟာကအောင်မြင်မှုတတိယပြုဟာကဘုံအသိဉာဏ်နဲ့ဆုံဆန်းတယ်အဲ့တော့ကုလိုအနိပြီးတော့အောင်မြင်သွားတဲ့အတွက်ဆန္ဒဆုံးသွားတယ်အဲ့ဒါကိုခွတ်တော်သိစေတတိခံကြည့်မယ်အစာရှောင်ဆုတောင်းနေဆိုတာရှင်မတဲ့အခန်းကြီး18အငယ် 신마대칸이세군에아니세군에세대마대긴크도마레신리세사샹비로디위기노드무리아로미자비로타만노스나타오유이레타만노스나타오유이비로투예무로송동마오치카이나나예무로송동마오치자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 대노진야자나이난도사로베 아ခုကျွန်တော်မြန်မာကျမ်းစာကနိုင်ငံတော်တည်လို့နေပြီလို့ပြောတဲ့ဟာကဒီနေ့တို့ပြောရအားလုံးကတည်လို့နေပြီနဲ့ပြန်ပြောတဲ့အတွက်တည်ပြီဆိုတဲ့စကားလုံးမှာပါလာသေးဘူးတို့အချိန်မှာတည်လို့နေပြီဆိုတာနိုင်ငံတော်ဆက်တော်ပဲပြောတာအဲ့ဒီကျမ်းစာမှာတော့ the kingdom of heaven is very near to you တည်တဲ့အနေနဲ့နိုင်ငံတော်ဆက်တော်ပဲလို့ပြောကြတယ်အဲ့တော့တမန်တော်တွေကအဲ့ဒါကို နာထောင်ပြီးတော့ကြည့်ပြီးတော့ကုလိုအားလုံးနေပြရမှာကုလိုအားလုံးတော်တယ်ကဲစမ်းကြည့်စမ်းနိုင်ငံတော်ရဲ့တရင်ကောင်းစတင်ကြီးညာဖို့ရန်နံပါတ်1ဒီလိဗရန့်ဆိုစမ်းကြည့်စမ်းတော့စခိုင်းတာဆီလုပ်ရစခိုင်းတာဆီလုပ်ပြီးစတော့တော်တော်များများလူတွေကိုဒီလိဗရန့်ပြန်ပါဘူးအဲ့ဒီမှာသူ့သားနေမကောင်းတဲ့လူကလာပြီးတော့နောက်လိုက်ဆက်တဲ့ပါဝင်လာပြောက် ကျေလို့ကျွန်တော်ဒါနေမကောင်းဘူးတဲ့ဝေယူပြန်ဖို့ဖြစ်တယ်သူ့ကတော့ဒါနဲ့ထိုးတယ်မိခဲနဲ့ကြည့်တော့လည်းနေနေခန္ဓာကိုယ်လည်းလောင်ခံနေတော်တော်သူ့တမန်တော်ဆက်နှစ်ပါးမောင်းထုတ်တာမထုတ်ဘူးအဲ့တော့ကျွန်တော်ကိုယ်တော့ကူညီပါဦးလို့ပြောလို့ကိုယ်တော်ပြောဘာလည်းမလဲယူလာဆန်းဆိုကြပါလို့ဆက်နှစ်ပါးမောင်းထုတ်နိုင်ဘူးကိုယ်တော်ပြောတယ် တင်တော့နေမှာတူနေတာဘယ်တော့ကြာပြီလဲပဲနေရအောင်တင်တော့နေမှာတူနေပြီလေတင်တော့မှာလိုက်ကြရဘယ်တော့ရှိနေလဲဒါလေးတော့မမောင်းထုတ်နိုင်ဘူးလားလို့ပြီးပြီးတော့ကိုရောလည်းမမောင်းထုတ်လိုက်ဆက်စမ်းကိုမမောင်းထုတ်တော့ထွက်သွားတယ်ကောင်းလားသူ့အဖေတအားဝန်တာတအားဝန်တာတို့ကပြီးတော့ခုံပြီးတော့တို့ပြုတ်ပြီးတော့ဒီလိဗရန့်ပြသတော့ကဲတော့ခါတော့တမန်တော်ဆက်တဲ့ပါပါလို့ပြတိ တမန်တော်ဆက်နှစ်ပါးကညမှာဘုရောစီသွားပြီးတော့လူကြီးမကြီးနဲ့ညံမှာဘုရေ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 ာဘုရ
်နေလို့နေဘယ်တော့ချင်းရလဲဆိုတော့မုံမင်းစီလာတော့မရှိတော့
ว่าจะชุนนั่นแหละก็เลยความสิโรมงคลสิจะมาก็เลยชินตอนนั้นก็เลยจีตอกมงคลสิเราไม่สิโรอะเกยติโนยงจะเชื่อมงคลสิเราเชื่อเนี่ยไอ้นั่นสูตรเลยเรียนมาทุกอย่างแล้วมงคลสิเราเชื่ออยู่ในตัวมาเชื่อเนี่ยไม่ได้ไหนต้องอย่าชิมาพะฮุบุลุเป็นมาลุยทาร์เลยไอ้นั่นรู้จักอะไรรู้บ่ Nothing will be impossible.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  그러나 อาสาช่องเจนเนี่ยสุตองเจนเพ็ญตาลิงจะชําไม่ป่าวอาสาช่องเจนเนี่ยสุตองเจนเพ็ญตาลิงจะชําไม่ป่าวจะสอนจะมาสอนมาป่าวจะสอนจะด่าเราในนั้นเราไม่ได้คําจะมาพูดละบ่เอาคุณน่ะสุตองทุกข์ว่าจะสอนจะบ่รู้เด้ออาสาช่องสุตองไม่รู้เด้อาสาช่องสุตองเจนเพ็ญตาลิงในที่อย่างถั่วเลยส่วนนี้ผู้รออาสาช่องเลยสิล่ะอาสาช่องนี้ได้ฉิมา ตั้งชินโนบุรุษเช่นเดียวกันอยู่วิญญาณที่ว่าวิญญาณด้วยสัจฉันเลยเป็นนั้นเจ้าหนี้เจ้าลูกยงจิตุรีวิญญาณที่ว่าวิญญาณด้วยสัจฉันเลยเป็นนั้นเจ้าชินละเจ้าหนี้เจ้าลูกเนี่ยไปเรื่อยๆเสียเสียเลยเสียสัจฉันเลยไปตรงที่เจ้าลูกเสียวิญญาณของเจ้าลิสัยสังเลยนอกจากเสียเสียเลยที่ละเออไม่เสีย สาชองเตยตรงตาเนี่ยอยู่ในป่าตัวเอ้ยสาชองนั้นจะเรียกสุโขอกุยังมาเจดีย์เสียสาชองนี่มาเตยเนี่ยเตยเนี่ยเตยเนี่ยมาเยอะเลยเจดีย์เสียไปแล้วอยู่เตยเอาไปเดียวเชียวคุณมาดูดีมาจะรู้เสียจะพบเนี่ยอกุเสียทันตุโนวิมาเจดีย์เสียชองตัวจะรู้เปล่าเปล่าเลยเสียเลยเจดีย์เสียชองแล้วจะรู้ว่าจะดูสกัดเปล่าเลย อ้าวเสียเอาเลยสกัดเปล่าเลยเอ้ยเนี่ยสามีเราเลยตัวตัวเมียตัวมาตัวเต็มเนี่ยเสียเลยตุ้งเลยเลยไม่อารมณ์ตุ้งจมเลยไม่อารมณ์ตุ้งจมเลยเต็มเนี่ยเสียเลยตุ้งเลยเลยตัวบอสก็ตัวเมียตัดเชียตัวก็ยงจีนุ่นตัวอารมณ์ไปเลยตัวอารมณ์ไปเลยฉันเอาตัวเดียวเสียฉันเอาเต็มหน้ามาชิบิบาลาไปเลยอารมณ์มันลบลาเลยฉันเอาอารมณ์ลบไปเลย แล้วมันรู้แต่นั่นมาภายในมันแล้วตัวภาษาตัวจะอายุจีนเราต้องลงปีเท่าเลยนั่นเองมือมันเล็กแค่นี้นายทายเราต้องทำเป็นแต่นั่นมาปัจจุบันต้องคุยรู้ต้องคุยเข้ารู้แต่นั่นอาจจะเลยยังไงต้องเป็นต้องไปไหนตัวยังไงนายอาจจะมุ่งเจาะแค่เจ้าเนี่ยเราใช้ตัวเราต้องมีสิ่งรู้ต้องแค่ยังไงต้องทำเป็นไหนจีนรู้เรื่องรู้ชีเรื่องรู้เท่ตัวถ้าแค่ตัวรู้เลย这啥不行？用尽生产性看下的路嘛，这啥是中？路哈，这啥是没钱看哈？啊，用尽生产看下这啥是中心？为你脑袋对得起吗？爱情，会呀。说三上那起嘛，三上那对得起嘛？明明我明明来，用尽生产性看下什么钱？培养你用尽钱来看下什么钱？路都没水面，用尽钱看下钱啊？为你脑袋对我的钱？ 哎，你嘛，照水龙王是的钱，水龙王嘛生也的钱，宝王嘛生也的钱，啊，再讲嘛生也的钱，为你弄的比我嘞，为你弄的比我比那嘛，那么多，但心到为那多难解嘞，今天就那领导的嘛，把这个拿出来的时候，但心到为了难解的要来帮了啦，秘密家的为了把都养的来，就看到的是来电脑过。 아ต่นต่อตัวเมียมาจงจีตัวเมียมาตั้งชื่อตัวเมียมาตัวว่าใจกลัวใครเนี่ยวิญญาณนั้นจะมาขันจ์
အဲ့ဒါကြောင့်မရှင်းချက်တော့ရုံတူတောင်များစွာဝိညာဉ်တော်ချက်တို့ခိုင်းပြီးတော့ဝိညာဉ်တော်ကမလိုက်ပြောတဲ့အခါမှာသူကစိတ်အကြက်ပါလို့ဝိညာဉ်တော်ချက်တို့ခိုင်းလို့မလိုက်ပြောလာတဲ့အချိန်မှာစိတ်အကြက်ကြိုက်လို့ရာခုနပြောတဲ့တန်ရှင်းတော်ပြီးတော့ကြုံပါလေဒါပေမဲ့ဘုရားသခင်လိုလိုနားမလဲလို့ ဆိုဝိညာဉ်တော်ကလမ်းပြတဲ့ခါမှာတခင်ခရစ်တော်ဝိညာဉ်လမ်းပြနေရလိုက်သွားတဲ့အချိန်မှာဘုရားတခင်တို့တော်ဘယ်ကိုစပြီးတော့ခြေတက်နေပါရင်တွေ့တယ်စုံစမ်းနောက်ဆက်ခြင်းခါတယ်စစ်ကြောခါတယ်ကျွန်တော်ကယ်တင်ခြင်းရပြီးနောက်မှာစစ်ကြောခါတယ်ဘာနဲ့စစ်ကြောတဲ့စုံစမ်းနောက်ဆက်ခြင်းနဲ့စစ်ကြောခါတယ်ကျွန်တော်ကယ်တင်ခြင်းရပြီးနောက်ကယ်တင်ခြင်းရတဲ့အချိန်မှာတော့စီးရဲနဲ့မတ
안에 그 방자 모습을 내밀어 보고 초기 떠나갔잖아요. 그거 청취하러 만족만해 배웠기만 짜이고 만족만해 배웠기만 빠우 쓰레기 떠나 배웠기만 짜이고 빠우 이제 떠나는 그거 청취하다가 우리는 또 보인다고 하더니 다음에 단신 나오는 또 부의합이로 우리는 남자는 자로 청취해서 한번 써야 하는데 그거가 산이로 써야 파야핀으로 배울 설레가마 아마 대안이야 애들은 나와 안내가 비매 만비로 อันนี้นะจูฟูเลยเรียนอาจารย์สรุปว่าเนี่ยก็เลยไม่มาไหนมาไม่มาไหนมาตลอดตลอดเลยอยู่เปลี่ยนปีนะครับรู้ป่ะเนี่ยเสร็จแค่โดเมมันเพี้ยนไปเนี่ยตรงนี้นะโดเสร็จแค่โดเมมันเพี้ยนไปมันเพี้ยนไปเนี่ยเสียเองมันเพี้ยนโดเลยตั้งแต่ตั้งไปมาแล้วครับนี่ไม่ใช่ตั้งไอ้เนี่ยมันเพี้ยนไปเบี้ยยังไม่เพี้ยน พาพี่นู่นเล่นเสียดังฮะแต่กูไม่ฟังเอาเมียนาฮะตัวกูเสียเสด็จกูยิ้มไม่ตัวเมียนายิ้มไม่ตัวยิ้มไม่รับเพ่นอกไปเลี้ยวเสด็จกูยิ้มสุดทรัพย์ทรัพย์เสด็จกันตัวเจนนาบีโร่ช่องเชิดามุจโรมาตุ้งตะขินข้างในอ่ะเทียนทารุงตาเสด็จกูเพ่กบีโร่ตะขินข้างในเสด็จกันนาบีโร่ตะขินตัวตุ้งละบุ้งชัดเจนมากทุกอย่าง ฉะนั้นวิญญาณจะกู้กี่วันไหนจะเริ่มมาเจริญอะไรอารมณ์มังคุลุยอะไรที่มังคุลุยมันมีวิญญาณนั้นเจริญอย่างตัวเองวิญญาณเดียวนั้นเจริญสวัสดิ์พยานตะขินในนั้นเราเรียกสารเดียวเอ๊ะพยานเนี่ยเราต้องพูดถึงสงสารจิตใครยังไงแก่สารมาณสงสารเนี่ยก็เชียวนั่นหมายถึงสาวนี้ฉะนั้นเราอยู่ที่นี่อารมณ์เนี่ยเจริญอะไรมันนั่นหมายถึงสาร อาซาอาซาเนี่ยสรุปล่าสัตว์ที่ล่าสัตว์จ้ะจ้ะเนาะแต่ถ้าว่ากูเสนอปุ่นนี่มาจะได้จะตัดสังเวียนเลยในเมื่อเราสร้างเวียนปุ่นนี่จะมาวิ่งเราลุลุลไล่ได้จีมาล่าสัตว์ตะเกียบอาโคสยาก็เลยล่าสัตว์น้องมันจะเก็บล่าสัตว์มันก็โปรดว่าเราล่าสัตว์แต่ละสิ่งที่เราเราต้องมันจะเก็บ ฉะนั้นสิ่งนี้เนี่ยล่าสัตว์มันจะเก็บดูดีนี่ล่าสัตว์มันจะทำให้สิ่งล่าสัตว์เราเป็นมาชิมันเราไม่ดีหรอกเจียนเข็มฟิลิปปินส์เนี่ยเจียนเราจะรู้เลยตัวเองสิ่งเดียวนี้กูมองหน้ามาเสียแต่ไม่รู้มันเป็นหรอกเขาจะรู้ล่าสัตว์มันสาบุญล่าสัตว์มันสาบุญหรอล่าสัตว์นี่เราเขมรเราเลยไม่อยากจะจูบบ้าบีล่าสัตว์มันใช่บาสามเลยกล้องเลยกันเนาะล่าสัตว์มันใช่บาสามเลยสุดหรอกยังกล้องเลย จะรอดูพยานที่มาว่าพยานที่เขาจุ่มเองสุดแล้วอาชองตมาที่เขียนว่าสักลมมันจะมาเปลี่ยนแปลงอะไรคุณอาชองตมาบอกว่าอันนู้นเราหน้าขมิโร่พยานที่เขียนจุ่มเองอาชองตมาชื่อเด็กไทยสมัยมหัศวุฒิคุณเราหนังเกี่ยนเนี่ยสามีโร่เพื่อการจุ่มเองสิ่งคนใดเราจะจำไม่ใช่อาเปิ้ลสิ่งคนใดมาตั้งใจเลย拉萨山嘞，这种没水路边，只有拉萨湖面的鸟，水清的阿萨那大鸟。起码得有下路的拉萨内了，后边得有拉萨湖面了，水刚不能起码也是当这样，还没有落水的水没。拉萨面的鸟水了，我们家的鸟落水的呢，现在没了咯。啊，落了没水，没水落了水嘛，家的鸟落了没水。拉萨面的鸟水嘞。
alung kau ni ni asui de, ni alung ha, salamala yang dimaksud ni. Alung bocah macam apa tu? Jono orang ni, ni mana ni ni, kau ini dah lupa di dunia bodoh sahaja kan? Jono orang ni, asal siapa di luka, awak siapa di luka, ane siapa di luka, lumba luka bama, lumba yang susah begini. Elegan kan, pulau tu le. Semasa kain di mana, cawangan tu kan malu tu tu le. Semasa kain cawangan ni sedih mana. Tindak pasam le surau lama mukune. Ah, terus mukune ni aku bukan puyi sarang mana ye, yuhate ya kau ni. Mukune. Tindak pasam le surau lama mukune. Tindak pasam le surau puyi sarang mana ye, cuma yuhate apa kau ni. ตีน้องเป็นมันดีไปเลยสุดแล้วมันปูเนี่ยกูนี่ไม่ได้จะใช้กูเป็นตัวกายอยู่สารมันได้ยังไงบ้างตัวเนี่ยปูรู้ว่าเปล่าเลยก้องที่มาเป็นเนี่ยที่อารมณ์เรามาสักลิ้นก็ฟังมันมาแบบนี้ไปดูยี่ยวเช็ดก็ฟังไว้เลยมันดีขึ้นพยายามแก้ไขสิ่งที่มาเป็นสักลิ้นก็ฟังมันดีน้องก็อาจจะโดนเลยตีน้องกูก้องจะจีบอะไร คำนี้เราไม่มีกูก้องจะอ่านชื่อได้เลยกูสปีนกูยิ่งจีบอะไรประตูยิ่งแห่งเด็กสปีนแห่งลูกชิดากูจะนี่สปีนเรื่องเด็กทั้งหมดแต่ว่าจะโน้ตดีสปีนกูมันโดนเลยสปีนจะเป็นก็ไม่ต้องมาเข้าแข่งเข้าไหนแต่อันนี้เราทำซะพยายามจะเขียนแต่ยังแค่สปีนมันร้องคาตาอารมณ์สปีนอารมณ์ยิ่งทารี